ไม้ผลิ พุทธศักราช 2531 เมืองคุนหมิง นครหลวงของมณฑลยูนนาน ทางตอนใต้ของประเทศจีน เต็มไปด้วยสีสันและความสนุกสนาน เมื่อมีการจัดงานมหกรรมศิลปะวัฒนธรรมชนชาติส่วนน้อยแห่งยูนนาน ขึ้นเป็นครั้งแรกในรอบ 40 ปี นับตั้งแต่จีนเปลี่ยนการปกครอง งานนี้มีวัตถุประสงค์เพื่อเผยแพร่ศิลปะวัฒนธรรมของชนชาติต่างๆ ในมณฑลยูนนาน ที่มีอยู่ถึง 24 ชนชาติ และส่งเสริมการเจรจาแลกเปลี่ยนทางเศรษฐกิจการค้า รวมถึงการส่งเสริมการท่องเที่ยวตามนโยบายเปิดประเทศของรัฐบาลจีนยุคใหม่ นับเป็นการเปิดประตูแห่งอารยธรรมอันยิ่งใหญ่ของชนชาติส่วนน้อยในมณฑลยูนนาน ให้โลกได้ประจักษ์เป็นครั้งแรกในประวัติศาสตร์ มณฑลยูนนาน มณฑลทางชายแดนตะวันตกเฉียงใต้ของประเทศจีน ตั้งอยู่บนที่ราบสูงยูนนาน มีพื้นที่กว้างขวางถึงกว่า 390,000 ตารางกิโลเมตร นับเป็นมณฑลที่ใหญ่เป็นอันดับ 3 ของจีน มีอาณาเขตติดต่อกับเวียดนาม ลาว และพม่า มีศูนย์กลางเศรษฐกิจ การเมือง วัฒนธรรม และคมนาคมอยู่ที่คุนหมิง นครที่มีดอกไม้บาน และใบไม้ผลิช่อเขียวชอุ่มตลอดปี จนได้รับสมญานามว่าดินแดนแห่งฤดูใบไม้ผลิ มณฑลยูนนานมีประชากรถึงประมาณ 35 ล้านคน ประชากรส่วนใหญ่เป็นชนชาติฮั่นหรือจีน ประมาณ 23 ล้านคน ที่เหลืออีกราว 12 ล้านคนเป็นชนชาติส่วนน้อยที่กระจายอยู่ทั่วมณฑลถึง 24 ชนชาติ ด้วยความหลากหลายของชนชาติส่วนน้อยเหล่านี้ จึงทำให้เกิดวัฒนธรรมอันยิ่งใหญ่ และทำให้มณฑลยูนนานได้รับการขนานนามว่าเป็นอาณาจักรของชนชาติส่วนน้อย เช่นชนชาติอี ชนชาติส่วนน้อยกลุ่มใหญ่ที่สุดในยูนนาน ชนชาติไป ชนชาติฮาหนี อันเป็นชนเผ่าเดียวกันกับอาข่า หรืออีก้อ ชนชาติจ้วง ວມເຖິງຊົນຊາດໄຕລື້ ຈາກເຂດປົກຄອງຕົນເອງສິບສອງປັນນາ ທາງໃຕ້ສຸດຂອງມົນທົນຢູນນານ ຫຼື ລາວ 100 ກວ່າກິໂລເມດ ຈາກອຳເພີແມ່ສາຍ ຈັງຫວັດຊຽງລາຍຂອງປະເທດໄທ ອັນເປັນຊົນຊາດທີ່ກ່າວກັນວ່າມີວັດທະນະທຳປະເພນີ ແລະ ວິຖີດຳເນີນຊີວິດໃກ້ຄຽງກັບຊາວໄທໃນພາກເໜືອ ດຸດຮ່ວມສາຍເລືອດແຫ່ງບັນພະບຸລຸດດຽວກັນ. ເສັ້ນທາງສູ່ຈັງຫວັດຊືເໝົາຢູ່ທາງໃຕ້ຂອງເມືອງຄຸນໝິງ ເປັນຖະໜົນສາຍເລັກໆ ຍາວປະມານ 750 ກິໂລເມດ ຄົດຄ້ຽວລັດເລາະຂ້າມເທືອກເຂົາສູງຊັນຂອງມົນທົນຢູນນານ ອັນເປັນເສັ້ນທາງດຽວທີ່ຈະສາມາດເດີນທາງສູ່ເຂດປົກຄອງຕົນເອງສິບສອງປັນນາ ອານາຈັກແຫ່ງຄວາມຮຸ່ງເຮືອງທາງອາລະຍະທຳຂອງຊາວໄຕລື້ໃນອະດີດໄດ້. ການເດີນທາງໂດຍປົກກະຕິໃຊ້ເວລາກວ່າ 2 ວັນ ໃນທີ່ສຸດກໍມາເຖິງແມ່ນ້ຳຫິງ ແມ່ນ້ຳສາຍເລັກໆ ທີ່ເປັນເສັ້ນແບ່ງເຂດເມືອງຊືເໝົາກັບເຂດປົກຄອງຕົນເອງສິບສອງປັນນາຂອງຊາວໄຕລື້. ຈາກນັ້ນ ພາບແຫ່ງຄວາມຄຸ້ນເຄີຍກໍເລີ່ມປາກົດຂຶ້ນ. ທົ່ງນາ, ຜູ້ຄົນ, ບ້ານເຮືອນ, ການແຕ່ງກາຍ, ພາສາພູດ. ສິບສອງປັນນາ ຫຼື ຊີຊວງປັນນາ ໃນສຳນຽງຈີນ ເປັນເຂດປົກຄອງຕົນເອງທີ່ມີອານາເຂດຕິດຊາຍແດນລາວ ແລະ ພະມ້າ ມີພື້ນທີ່ລາວ 20,000 ຕາລາງກິໂລເມດ. ລັກສະນະພູມິປະເທດເປັນທີ່ລາບລຸ່ມລະຫວ່າງເຂົາ, ມີແມ່ນ້ຳໂຂງ ຫຼື ແມ່ນ້ຳລ້ານຊ້າງ ຫຼື ທີ່ຊາວຈີນຮຽກວ່າ ຫຼັນຊາງ ໄຫຼຜ່ານ, ປຽບສະເໝືອນເສັ້ນເລືອດໃຫຍ່ຂອງສິບສອງປັນນາ. ອຸນຫະພູມສະເລ່ຍຕະຫຼອດປີ 21 ອົງສາເຊລຊຽສ, ມີຝົນຕົກຊຸກ ແຕ່ໄມ່ມີນ້ຳແຂງ ຫຼື ຫິມະ. ທຳໃຫ້ຕົ້ນໄມ້ໃບຫຍ້າຂຽວຊະອຸ່ມຕະຫຼອດປີ, ເອື້ອອຳນວຍຕໍ່ການຈະເລີນເຕີບໂຕຂອງພືດ ແລະ ສັດ. ທັງຍັງມີທັດສະນີຍະພາບສວຍງາມ, ແວດລ້ອມດ້ວຍພູເຂົາ ແລະ ປ່າໄມ້ທຶບ. ຈຶ່ງໄມ່ໜ້າແປກໃຈທີ່ເຂດປົກຄອງຕົນເອງສິບສອງປັນນາ ຈະໄດ້ຮັບສົມຍານາມວ່າ ເປັນໄຂ່ມຸກສີຂຽວຂອງຈີນ, ເປັນອານາຈັກແຫ່ງຕົ້ນໄມ້, ເປັນສວນສັດທຳມະຊາດ ແລະ ເປັນອູ່ເຂົ້າອູ່ນ້ຳຂອງມົນທົນຢູນນານ. ພືດເສດຖະກິດສຳຄັນຂອງສິບສອງປັນນາຄືຂ້າວ, ອ້ອຍ, ໃບຊາ, ກະລະບູນ. ໂດຍສະເພາະຂ້າວນາດຳໄດ້ຮັບຄວາມເຊື່ອຖືທັງໃນດ້ານປະລິມານ ແລະ ຄຸນນະພາບ. ໃບຊາຂອງສິບສອງປັນນາກໍເປັນສິນຄ້າອອກອັນເລື່ອງຊື່ມາຊ້ານານນັບພັນປີ, ແມ້ຈົນກະທັ່ງທຸກວັນນີ້. ນອກຈາກນັ້ນ ສິບສອງປັນນາຍັງເປັນແຫຼ່ງຜະລິດຢາງພາລາທີ່ສຳຄັນຂອງຈີນ, ລວມເຖິງກາແຟ, ຄັ່ງ, ປາມນ້ຳມັນ ແລະ ຜົນລະໄມ້ເມືອງຮ້ອນນານາຊະນິດ. ທັງດິນແດນແຫ່ງນີ້ຍັງອຸດົມໄປດ້ວຍສັດປ່າ ແລະ ແຮ່ທາດຈຳນວນມາກ. ນັກປະຫວັດຕິສາດລົງຄວາມເຫັນວ່າ ດ້ວຍສະພາບຂອງທຳມະຊາດ ແລະ ຊັບພະຍາກອນອັນອຸດົມເຊັ່ນນີ້ ຈຶ່ງທຳໃຫ້ຊາວໄຕລື້ສິບສອງປັນນາ ດຳລົງຄວາມເປັນຊົນຊາດມານານນັບ 2,000 ປີແລ້ວ. ສິບສອງປັນນາແບ່ງເຂດການປົກຄອງອອກເປັນສາມເມືອງ ຄືເມືອງຊຽງຮຸ່ງ, ເມືອງຮາຍ ແລະ ເມືອງລ້າ. ຊຽງຮຸ່ງນັ້ນປຽບສະເໝືອນເມືອງຫຼວງຂອງສິບສອງປັນນາ, ແຕ່ເດີມຮຽກວ່າອານາຈັກຊຽງຮຸ່ງ, ເປັນເມືອງໄມ່ໃຫຍ່ນັກ, ຕັ້ງຢູ່ບົນຝັ່ງຂວາຂອງແມ່ນ້ຳໂຂງ. ຕຶກຣາມຫຼາຍແຫ່ງສະແດງລັກສະນະຄວາມເປັນໄທຢ່າງເຫັນໄດ້ຊັດ. ຊີວິດຜູ້ຄົນທີ່ນີ້ສະຫງົບ ຮຽບງ່າຍ ໄມ່ຜິດໄປຈາກຊົນນະບົດທາງພາກເໜືອຂອງໄທ. ທີ່ເຫັນໄດ້ຊັດຄືການແຕ່ງກາຍ. ພວກເຂົາຍັງຮັກສາເອກະລັກດັ້ງເດີມໄວ້ຄ່ອນຂ້າງມາກ. ສະຕຣີຊາວໄຕລືທີ່ມີອາຍຸຍັງຄົງໃສ່ເສື້ອປັດຈ້າງ ອັນເປັນເສື້ອຂອງຍິງໄຕລືໂບລານ, ພື້ນສີດຳ ຫຼື ສີຄຣາມ ແລະ ໂພກສີສະດ້ວຍຜ້າສີຂາວ. ສ່ວນຍິງສາວໄຕລືຈະໃສ່ເສື້ອແຂນກະບອກ, ນຸ່ງຜ້າສິ້ນກຣອມເທົ້າ, ຄາດເຂັມຂັດເສັ້ນໂຕທຳດ້ວຍເງິນ. ທຸກຄົນຈະເກລ້າຜົມມວຍ ແລ້ວທັດມວຍດ້ວຍດອກໄມ້ຫຼາກສີ. ທຳນຽມການໄວ້ຜົມມວຍ ຫຼື ທີ່ຮຽກໃນພາສາໄຕລືວ່າ ມວຍວ້ອງ ຍັງຖືກຮັກສາໄວ້ຢ່າງໜຽວແໜ້ນມາຈົນປັດຈຸບັນ. ເສັ້ນຜົມທີ່ຍາວສະຫຼວຍຈຶ່ງມີຄວາມສຳຄັນມາກໃນຊີວິດຂອງສາວໄຕລື. ພວກເທີຮັກເສັ້ນຜົມ ແລະ ຈະໄວ້ຜົມຍາວເກືອບຈະຫົດປາຍເທົ້າ. ຫາກມີຄວາມຈຳເປັນຕ້ອງຕັດອອກບ້າງ ກໍຈະເກັບຮັກສາປອຍຜົມນັ້ນໄວ້ຢ່າງທະນຸຖະໜອມ. ພາບສະຕຣີຊາວໄຕລືທຳຄວາມສະອາດຜົມຂອງເທີກ່ອນລົງອາບນ້ຳໃນແມ່ນ້ຳລຳທານ, ໂດຍສະເພາະໃນແມ່ນ້ຳໂຂງ, ຈຶ່ງຍັງເປັນພາບທີ່ເຫັນໄດ້ທົ່ວໄປໃນສິບສອງປັນນາວັນນີ້. ສ່ວນຊາຍຊາວໄຕລື ແມ້ປັດຈຸບັນຈະຫັນໄປຮັບວັດທະນະທຳການແຕ່ງກາຍສະໄໝໃໝ່ເສຍສ່ວນໃຫຍ່ແລ້ວ, ແຕ່ສິ່ງໜຶ່ງທີ່ຍັງໄມ່ປ່ຽນແປງ ຄືຮອຍສັກຕາມຕົວ ຫຼື ທີ່ຮຽກວ່າສັກໝຶກ. ພາບຈິດຕະກຳຝາຜະໜັງທີ່ວັດຊຽງເຈິງແຫ່ງນີ້ ບອກເລົ່າເລື່ອງລາວປະເພນີການສັກຕົວຂອງຜູ້ຊາຍຊາວໄຕລືທີ່ມີມາແຕ່ອະດີດຕະການ. ຈົນເຖິງວັນນີ້ ຊາຍໄຕລືຍັງນິຍົມສັກຕົວດ້ວຍໝຶກດຳຕາມແຂນຂາ ເພາະເຊື່ອວ່າຈະທຳໃຫ້ຢູ່ຍົງຄົງກະພັນ, ປ້ອງກັນພະຍັນຕະລາຍຈາກສັດຮ້າຍ ແລະ ພູດຜີປີສາດ. ທັງຍັງເປັນເຄື່ອງສະແດງຄວາມເຂັ້ມແຂງອົດທົນແບບລູກຜູ້ຊາຍ, ຈົນມີຄຳກ່າວວ່າ ໜຸ່ມໄຕລືຄົນໃດໄມ່ສັກໝຶກ ກໍຈະເປັນທີ່ລັງກຽດດຽດສັນ, ສາວໄມ່ຫຸມ ຫຼື ໄມ່ຮັກໄມ່ຊອບ. ຍາມລົງອາບນ້ຳກໍເໝືອນກັບຄວາຍປອນ ຫຼື ຄວາຍເຜືອກລົງທ່ານັ້ນເອງ. ຊີວິດຄວາມເປັນຢູ່ຂອງຊາວໄຕລືຮຽບງ່າຍ, ຮັກສະຫງົບ. ທຸກຄົວເຮືອນຈະມີສວນຜັກເປັນຂອງຕົນເອງ. ທຸກໆເຊົ້າ ຊາວໄຕລືຈະນຳຜົນຜະລິດທາງການກະເສດໄປຂາຍໃນຕະຫຼາດ. ຂ້າວ, ພືດຜັກ, ຜົນລະໄມ້, ອາຫານການກິນທຸກຊະນິດຖືກນຳມາຂາຍທີ່ນີ້. ຕະຫຼາດເຊົ້າຈຶ່ງເປັນທີ່ລວມຂອງຜູ້ຄົນທີ່ມາຈັບຈ່າຍຊື້ຂອງ, ເພາະໃນສິບສອງປັນນາຍັງມີຮ້ານຄ້າໄມ່ມາກນັກ. ພາສາສຳນຽງທີ່ພວກເຂົາສົ່ງສຽງພູດຄຸຍກັນ ມີຫຼາຍຄຳທີ່ຄ່ອນຂ້າງຄຸ້ນຫູ, ເພາະເປັນພາສາພູດທີ່ໃກ້ຄຽງກັບພາສາຄຳເມືອງທາງພາກເໜືອຂອງໄທມາກ. ຜູ້ຍິງຈະມີສັບພະນາມນຳໜ້າວ່າ ອີ ຫຼື ອີ່, ຜູ້ຊາຍຮຽກໄອ ຫຼື ອ້າຍ ແລະ ໄມ່ມີນາມສະກຸນຕາມທ້າຍ. ນັກວິຊາການຫຼາຍທ່ານໃຫ້ຄວາມເຫັນວ່າ ພາສາໄຕລື້ຄືຮາກສັບຂອງພາສາໄທໃນປັດຈຸບັນ. ດ້ວຍເຫດນີ້ຄົນໄທທີ່ພູດພາສາຄຳເມືອງໄດ້ ກໍອາດສື່ສານດ້ວຍຄຳງ່າຍໆກັບຊາວໄຕລື້ໃນສິບສອງປັນນາໄດ້ໄມ່ຍາກນັກ. ອີແກ້ວຄືສາວໄຕລື້ຄົນໜຶ່ງທີ່ມາຈ່າຍຕະຫຼາດເຊົ້າວັນນີ້. ເທອເລົ່າເຖິງຄອບຄົວຂອງເທີ ແລະ ຊວນແຂກຜູ້ມາເຢືອນໄປກິນຂ້າວທີ່ບ້ານ ຕາມທຳນຽມໄຕລື້. ມີຜົວຫຼືຍັງ? ມີແລ້ວ. ມີແລ້ວ. ມີລູກກີ່ຄົນ? ມີລູກສອງຄົນ. ສອງຄົນ. ຜູ້ຊາຍຕົວໜຶ່ງ ຜູ້ຍິງຕົວໜຶ່ງ. ຕົວນ້ອຍນີ້ເປັນຜູ້ຍິງ ໄດ້ 14 ປີ. ເຕີຄົນຊາຍນີ້ໄດ້ 17 ປີ. ຍັງບໍ່ກິນແຂກເຕີ? ບໍ່ກິນແຂກເຕີ. ຜູ້ຊາຍກໍມາຕຽງເຂົ້າທີ່ເມືອງແສນນີ້ ຢູ່ທີ່ເມືອງແສນ ປານແສນ. ຊຸເຈົ້າລອງໄປກໍໄປຊິມເດີເນີ. ໄປຮອດຫັ້ນ ໄປກິນເຂົ້າ ໄປກິນແກງໜັງເດີເນີ. ມີ ມີ. ບ້ານຂອງຊາວໄຕຮຽກເຮືອນ ເປັນບ້ານຊັ້ນດຽວ ຍົກໃຕ້ຖຸນສູງ ເພື່ອໃຊ້ລ້ຽງສັດ ຫຼື ເກັບຂອງຈິປາທະ. ຫຼັງຄາມຸງດ້ວຍຫຍ້າຄາ ຫຼື ໄມ່ກໍກະເບື້ອງໄມ້ທີ່ຮຽກກັນວ່າແປ້ນເກລັດ ເໝືອນຫຼັງຄາບ້ານທາງເໜືອຂອງໄທ. ທຸກບ້ານຈະມີເຕົາໄຟຢູ່ໃນຫ້ອງນອນ ຊຶ່ງມີມຸມໜຶ່ງໃຊ້ເປັນຫ້ອງຄົວດ້ວຍ. ມີນອກຊານສຳລັບເປັນທີ່ລ້າງໜ້າ, ລ້າງຖ້ວຍຊາມ, ຕາກພລິກ, ລວມທັງໃຊ້ຕ້ອນຮັບແຂກ ແລະ ເປັນທີ່ຕັ້ງສຳລັບຂ້າວຍາມເຢັນ. ແມ້ວັນນີ້ຊາວໄຕລື້ຈະຮັບເອົາວັດທະນະທຳການກິນອາຫານດ້ວຍຕະກຽບແບບຊາວຈີນມາຜະສົມຜະສານ, ແຕ່ພວກເຂົາກໍຍັງຄົງກິນເຂົ້າໜຽວໜຶ້ງເປັນອາຫານຫຼັກ. ແລະ ເຊັ່ນດຽວກັບຄົນໄທທີ່ທຸກມື້ຈະຕ້ອງມີນ້ຳພລິກທີ່ພວກເຂົາຮຽກວ່ານ້ຳໝີລວມຢູ່ດ້ວຍ. ນອກຈາກນີ້ກໍຍັງມີອາຫານຊະນິດດອງສົ້ມ ເຊັ່ນ ຊີ້ນສົ້ມ ຫຼື ແໜມ, ລາບ ຫຼື ທີ່ໄຕລື້ຮຽກວ່າ ຊາ. ເຫຼົ່ານີ້ລ້ວນເປັນອາຫານທີ່ຄຸ້ນເຄີຍຂອງຊາວລ້ານນາໃນພາກເໜືອຂອງໄທ. ແມ້ກະທັ່ງພາຊະນະທີ່ຕັ້ງສຳລັບກັບຂ້າວກໍໃຊ້ໂຕກເຊັ່ນດຽວກັນ. ແຕ່ຖ້າເຂົ້າໄປໃນຕົວເມືອງຊຽງຮຸ່ງ, ອາຫານທີ່ພົບເຫັນໄດ້ທົ່ວໄປກໍຄືບົກ, ອາຫານປະຈຳຊາດອີກຊະນິດໜຶ່ງຂອງຊາວໄຕລື້. ມີລັກສະນະຄ້າຍກວຍຕຽວ, ແຕ່ເສັ້ນທຳຈາກກລອຍ ຫຼື ມັນ, ເອົາມາຄັ້ນນ້ຳຈົນກາຍເປັນກ້ອນວຸ້ນ ແລ້ວຫັ່ນເປັນເສັ້ນ, ໃສ່ນ້ຳ ແລະ ເນື້ອໝູ ກໍຈະຮັບປະທານໄດ້ອະເລັດອະລ່ອຍໄມ່ແພ້ກັນ. ຄຳແດງ ຫຼື ອີຄຳແດງ ເປັນສາວໄຕລື້ຄົນໜຶ່ງ ຢູ່ໃນໝູ່ບ້ານເລັກໆ ຊານເມືອງຊຽງຮຸ່ງ. ວັນນີ້ເທີແຕ່ງຕົວສວຍເປັນພິເສດ ເພາະວັນນີ້ເປັນວັນກິນແຂກ ຫຼື ວັນແຕ່ງງານຂອງອີແອນ ພີ່ສາວຂອງເທີ. ທຳນຽມໄຕລື້ແຕ່ໂບລານນັ້ນ ກ່ອນວັນແຕ່ງງານ ສາວໄຕລື້ຈະຕ້ອງປັ່ນຝ້າຍ ທໍຜ້າ ຕະກຽມຜ້າປູທີ່ນອນ, ໝອນມຸ້ງ, ຜ້າຫົ່ມ ໄວ້ໃຫ້ພ້ອມ. ຍິງໃດທີ່ຍັງຕຽມເຄື່ອງນອນໄມ່ພ້ອມ ກໍຖືວ່າຍັງແຕ່ງງານໄມ່ໄດ້. ວັນນີ້ແມ້ທຳນຽມຈະປ່ຽນແປງໄປບ້າງ, ແຕ່ອີແອນ ເຈົ້າສາວໄຕລື້ກໍຍັງຕ້ອງທຳງານໜັກ ແມ້ໃນວັນແຕ່ງງານຂອງເທີ ໃນຂະນະທີ່ຍາດຜູ້ໃຫຍ່ເລີ່ມດື່ມກິນລ້ຽງສະຫຼອງກັນແລ້ວ. ເຊັ່ນດຽວກັບທີ່ບ້ານອ້າຍແກ່ນ ເຈົ້າບ່າວໜຸ່ມຊາວໄຕລື້ ການຕະກຽມຂັນໝາກເປັນໄປຢ່າງສະໜຸກສະໜານຄຶກຄື້ນມາຕັ້ງແຕ່ວັນວານ. ໄດ້ເລີກງາມຍາມດີ, ຂະບວນຂັນໝາກກໍເຄື່ອນອອກຈາກບ້ານເຈົ້າບ່າວ. ມີການຈຸດປະທັດເອົາເລີກເອົາໄຊແບບທຳນຽມຈີນດ້ວຍ. ເຖິງບ້ານເຈົ້າສາວ ໄມ່ມີການກັ້ນປະຕູເໝືອນທຳນຽມການແຕ່ງງານໃນເມືອງໄທ, ແຕ່ຄຣັນເອົາຂັນໝາກຂອງເຈົ້າບ່າວເຈົ້າສາວມາວາງຄູ່ກັນແລ້ວ, ທີນີ້ຈະທຳຢ່າງໄລລະ ເຈົ້າສາວຈຶ່ງຈະຍອມອອກຈາກຫ້ອງມາທຳພິທີກິນແຂກກັນໄດ້? ກໍເປັນໜ້າທີ່ຂອງຍາດຜູ້ໃຫຍ່ທັງສອງຝ່າຍ ທີ່ຈະຕ້ອງຈ່າຍຄ່າທຳນຽມໃນການເປີດຫ້ອງໃຫ້ບັນດາເພື່ອນເຈົ້າສາວ. 1 ຢວນພໍໄໝ? ໄມ່ພໍກໍເອົາໄປອີກ 2 ຢວນ. ບັນຍາກາດການຕໍ່ລອງລາຄາສະໜຸກສະໜານຊື່ນມື່ນ ຈົນໃນທີ່ສຸດເຈົ້າສາວກໍຍອມປາກົດຕົວ ທ່າມກາງຄວາມປີຕິຍິນດີ. ແລ້ວພິທີກິນແຂກກໍເລີ່ມຂຶ້ນດ້ວຍການຄ້ອງດ້າຍແດງ ເປັນການຮຽກຂວັນ ໄຫວ້ເທວະດາບ້ານເທວະດາເຮືອນ ເພື່ອຄວາມເປັນສິລິມົງຄົນ. ຜູ້ອາວຸໂສຂອງໝູ່ບ້ານສວດອຳນວຍພອນໃຫ້ຄູ່ບ່າວສາວຢູ່ເຢັນເປັນສຸກ. ຍາດຜູ້ໃຫຍ່ຮ່ວມສະແດງຄວາມຍິນດີ ເປັນສັກຂີພະຍານແຫ່ງຄວາມຮັກ ດ້ວຍການຜູກຂໍ້ມືດ້ວຍເຊືອກປ່ານສີຂາວບໍລິສຸດ. ກໍເປັນອັນເສັດພິທີ ໃນຂະນະທີ່ງານລ້ຽງດຳເນີນຕໍ່ໄປເປັນເວລາ 3 ວັນ 3 ຄືນ. ຕາມທຳນຽມຄອງເຮືອນຂອງຊາວໄຕລື້ ຫຼັງແຕ່ງງານຝ່າຍຊາຍຕ້ອງໄປຢູ່ບ້ານພັນລະຍາເປັນເວລາ 3 ປີ ເພື່ອຊ່ວຍພໍ່ແມ່ຝ່າຍຍິງທຳງານເປັນການຊົດເຊີຍ ແລ້ວຈຶ່ງນຳພັນລະຍາໄປຢູ່ກັບຄອບຄົວຕົນເອງໄດ້. ເປັນເວລາເນີນນານ ຈາກອະດີດເຖິງປັດຈຸບັນ ພວກເຂົາເລີ່ມຕົ້ນຊີວິດໃໝ່ເພື່ອສືບສາຍເລືອດໄຕລື້ລຸ້ນແລ້ວລຸ້ນເລົ່າ ດ້ວຍຂະໜົບປະເພນີເຊັ່ນນີ້ ໄມ່ປ່ຽນແປງມາຈົນເຖິງວັນນີ້. ເມືອງຊຽງຮຸ່ງ ຫຼືທີ່ຊາວຈີນອອກສຽງວ່າຈິງຮົງ ເປັນເມືອງສູນກາງຂອງເຂດປົກຄອງຕົນເອງສິບສອງປັນນາ ຕັ້ງຢູ່ບົນຝັ່ງຂວາຂອງແມ່ນ້ຳໂຂງ ຫຼືແມ່ນ້ຳລ້ານຊ້າງ. ໃນອະດີດ ຊຽງຮຸ່ງເປັນອານາຈັກຂອງຊາວໄຕລື້ທີ່ຈະເລີນຮຸ່ງເຮືອງ, ແຕ່ວັນນີ້ ຊາວເມືອງຊຽງຮຸ່ງກວ່າຄຶ່ງເປັນຊົນຊາດຮັ່ນ ຫຼືຊາວຈີນ ທີ່ເຂົ້າມາຕັ້ງຮົກຮາກທຳມາຄ້າຂາຍຢູ່ໃນເມືອງ, ໃນຂະນະທີ່ຊາວໄຕລື້ຕັ້ງບ້ານເຮືອນຢູ່ໃນເຂດຊົນນະບົດຊານເມືອງເສຍເປັນສ່ວນໃຫຍ່. ลื้อเหล่านี้ บ้างก็เข้ามาเรียนหนังสือ บ้างก็เข้ามาทำงานหรือมาเที่ยวหาซื้อของ เช้าขึ้น พวกเธอก็จะขี่จักรยานเข้ามาเป็นทิวแถว ร่องรอยแห่งความรุ่งเรืองของเชียงรุ่งในอดีต ยังมีปรากฏให้เห็น ป้ายชื่ออาคารสถานที่แม้จะเป็นภาษาจีน แต่ก็ยังมีภาษาไตลื้อกำกับ ร่องรอยเหล่านี้ดำรงอยู่คู่กับวัฒนธรรมใหม่ที่หลั่ງไหลเข้ามาไม่ขาดสาย เด็กๆ กำลังเห่อของเล่นชิ้นใหม่ วิดีโอเกมจากต่างประเทศ แม้สนนราคาค่ากดออกจะแพงอยู่สักหน่อย แต่ก็ตื่นเต้นเร้าใจกว่าการเล่นลูกข่างเป็นไหนๆ แทนการขับเพลงลื้อร้องโต้ตอบกันดังแต่ก่อน เทปคาสเซ็ตกำลังมีบทบาทในกลุ่มหนุ่มสาวชาวไตในวันนี้ ภาพโปสเตอร์แบบผมทันสมัย แสดงแบบโดยดารายอดนิยมของไทย เจ้าของร้านบอกว่ามีญาติจากเมืองไทยซื้อมาฝาก ดาราสาวเจ้าบทบาทอย่างมยุรา ธนบุตร จึงมาโดดเด่นอยู่ที่นี่ ในตำนานทางศาสนาของชาวไตลื้อเล่ากันว่า เมื่อครั้ງທີ່ພະພຸດທະເຈົ້າເຫີນຟ້າລຽບໂລກມາເຜີຍແຜ່ພຸດທະສາສະໜາຕາມເມືອງຕ່າງໆນັ້ນ ເມື່ອຊົງເຫີນຟ້າມາເຖິງເມືອງຂອງຊາວໄຕລື້ ກໍເປັນເວລາຮຸ່ງແຈ້ງພໍດີ ຈຶ່ງຮຽກກັນວ່າເມືອງຊຽງຮຸ່ງ. ອານາຈັກຊຽງຮຸ່ງໄດ້ຮັບການສະຖາປະນາເປັນອານາຈັກຂອງຊາວໄຕລື້ ກ່ອນໜ້າອານາຈັກສຸໂຂໄທໄມ່ນານນັກ ເມື່ອພະຍາເຈິ່ງ ຫຼື ທ້າວເຈືອງ ຜູ້ນຳຊາວໄຕລື້ ປະກາດອິດສະຫຼະພາບໄມ່ຂຶ້ນຕໍ່ອານາຈັກຕາລີຟູຂອງຈີນ ໃນລາວປີພຸດທະສັກກະລາດ 1703 ຖະເຫຼີງພະນາມເປັນສົມເດັດພະເປັນເຈົ້າຫໍຄຳຊຽງຮຸ່ງອົງທີໜຶ່ງ. ຈາກນັ້ນກໍຍົກທັບໄປທ່ຽວຕີເມືອງຕ່າງໆໄວ້ໃນຄອບຄອງ ເຊັ່ນເມືອງລາວ, ເມືອງແຖນ ຫຼື ຢວນ, ລວມເຖິງຊຽງຕຸງຂອງພະມ້າ ແລະ ລ້ານນາໄທ. ຈຶ່ງຖືກັນວ່າພະຍາເຈິ່ງຊົງເປັນປະຖົມກະສັດຜູ້ລວບລວມຊົນຊາດໄຕລື້ກຸ່ມເລັກກຸ່ມນ້ອຍ ຕັ້ງຂຶ້ນເປັນອານາຈັກທີ່ມີຂະໜົບປະເພນີ, ພາສາ ແລະ ສິລະປະວັດທະນະທຳທີ່ເປັນຂອງຕົນເອງ. ເຊັ່ນ ສິລະປະການທຳເຄື່ອງປັ້ນດິນເຜົາທີ່ຍັງຫຼົງເຫຼືອໃຫ້ເຫັນໃນປັດຈຸບັນ. ອີອຸ່ນແກ້ວ ຄຸນປ້າຊາວໄຕລື້ຜູ້ນີ້ ມີອາຊີບປັ້ນໝໍ້ດິນໜຽວມານານກວ່າ 30 ປີແລ້ວ. ດ້ວຍສິລະປະໄຕລື້ທີ່ສືບທອດຕໍ່ກັນມາແຕ່ບັນພະບຸລຸດ ຈົນເຖິງວັນນີ້ ແມ້ລາຄາຂາຍຈະພຽງໃບລະ 2 ຢວນ ຫຼື ໄມ່ເຖິງ 10 ບາດ ແຕ່ປ້າອຸ່ນແກ້ວກໍຍັງຮັກທີ່ຈະທຳ ເພື່ອສືບທອດສິລະປະອາຊີບເກົ່າແກ່ນີ້ໄວ້. ຫຼື ການທຳເຄື່ອງເງິນ, ຊາວໄຕລື້ນິຍົມເຄື່ອງປະດັບທີ່ທຳດ້ວຍເງິນມາກ. ຕຸ້ມຫູທີ່ເຫັນນີ້ທຳດ້ວຍເງິນ. ຕ້ອງໃຊ້ເວລາ ແລະ ຝີມືຢ່າງມາກ ໃນການປະດິດປະດອຍຈາກເງິນວົງເລັກໆ ຊ້ອນທີລະຂັ້ນ ຈົນເສັດເປັນຮູບເປັນຮ່າງ. ຈາກນັ້ນຈຶ່ງໄປຊຸບທອງ. ຂະໜາດຕຸ້ມຫູຂອງຊາວໄຕລື້ຄ່ອນຂ້າງໃຫຍ່ ຈຶ່ງຈຳເປັນຕ້ອງເຈາະຮູຫູໃຫ້ໃຫຍ່ດ້ວຍ. ແຕ່ດຽວນີ້ຊ່າງເງິນຝີມືດີ ຢ່າງພໍ່ເຖົ້າໜານແສງນ້ອຍ ໄວ 60 ປີຄົນນີ້ ກໍເຫຼືອໄມ່ມາກນັກ ເພາະເງິນແທ້ຫາໄດ້ຍາກເຕັມທີ. ເຊັ່ນດຽວກັບອາຊີບຕີມີດ ຫຼືທີ່ຊາວໄຕລື້ຮຽກວ່າພ້າ ກໍເຫຼືອຢູ່ໄມ່ກີ່ຄົນ. ພໍ່ເຖົ້າແກ້ວ ບຸນປັງ ໄວ 70 ຄົນນີ້ ຕີພ້າມາຕັ້ງແຕ່ອາຍຸ 17 ເຖິງ 18 ປີ ໂດຍໄດ້ຮັບການຖ່າຍທອດຈາກຄຸນພໍ່ອີກທີໜຶ່ງ. ພໍ່ເຖົ້າຊື້ເຫຼັກມາຈາກຮ້ານຂາຍລົດເກົ່າ ເອົາມາຕີເປັນຄຽວ ເປັນມີດພ້າໃຊ້ເອງພາຍໃນບ້ານ. ການທໍຜ້າກໍເປັນສິລະປະຫັດຖະກຳເກົ່າແກ່ຂອງຊາວໄຕລື້ ປັດຈຸບັນເຫຼືອຢູ່ນ້ອຍເຕັມທີ. ຈະຍັງມີຫຼົງເຫຼືອຢູ່ບ້າງກໍເຊັ່ນທີ່ບ້ານດອນແຕນ ໝູ່ບ້ານເລັກໆ ຫ່າງຈາກຕົວເມືອງຊຽງຮຸ່ງລາວ 40 ກິໂລເມດ. ແມ່ບ້ານໄຕລື້ທີ່ນີ້ຍັງທໍຜ້າເປັນອາຊີບພິເສດ. ທໍດ້ວຍລວດລາຍ ແລະ ສີສັນອັນເປັນເອກະລັກຂອງຊາວໄຕລື້ໂດຍສະເພາະ ເຊັ່ນ ຜ້າລາຍຂີດ ທໍເປັນຮູບສັດຊະນິດຕ່າງໆ ງົດງາມອະລັງການ ເຊັ່ນດຽວກັບຜ້າທໍພື້ນເມືອງທາງເໜືອຂອງໄທເຮົາ. ຄຳວ່າ 12 ປັນນາ ມາຈາກຄຳວ່າ 12 ພັນນາ ເພາະຊາວໄຕລື້ຈະອອກສຽງ ພ ພານ ເປັນ ປ ປາ ເຊັ່ນດຽວກັບຊາວເໜືອໃນເມືອງໄທ. ຕຳນານໄຕລື້ກ່າວວ່າ ທ້າວອິນເມືອງ ກະສັດເມືອງຊຽງຮຸ່ງອົງທີ 24 ໄດ້ຈັດລະບົບການປົກຄອງໃໝ່ ໂດຍແບ່ງຫົວເມືອງຕ່າງໆອອກເປັນ 12 ກຸ່ມ ເພື່ອສະດວກໃນການຈັດເກັບສ່ວຍສາອາກອນ ແລະ ຄວບຄຸມປະຊາກອນ ແລະ ຜົນຜະລິດ ໂດຍນັບ 1 ພັນນາ ຫຼື ນາ 1000 ເປັນໜຶ່ງກຸ່ມ ຫຼື ໜຶ່ງຫົວເມືອງ ລວມເປັນອານາຈັກ 12 ພັນນາ ຫຼື 12 ປັນນາ ທີ່ມີເມືອງຊຽງຮຸ່ງເປັນຈຸດສູນກາງ. ອານາຈັກ 12 ປັນນາ ຮຸ່ງເຮືອງຢູ່ລາວ 100 ປີ ກໍເລີ່ມອ່ອນແອລົງ. ໃນທີ່ສຸດກໍຕ້ອງຍອມອ່ອນນ້ອມເປັນເມືອງຂຶ້ນຂອງຈີນ ໃນສະໄໝລາຊະວົງມອງໂກນອີກຄັ້ງ. ນັບແຕ່ນັ້ນຈຶ່ງໄດ້ແຕ່ງຕັ້ງກະສັດຊຽງຮຸ່ງເປັນເຈົ້າແສນຫວີຟ້າ ຫຼື ຊວນເວ. ຊວນເວເປັນພາສາຈີນ ໝາຍເຖິງໂຄສະນາປລອບໂຍນ. ເຈົ້າແສນຫວີຟ້າ ຈຶ່ງໝາຍເຖິງຜູ້ທີ່ທຳໜ້າທີ່ເກ້ຍກ່ອມປລອບໂຍນລາຊະດອນໃນປົກຄອງ ຕ່າງພະເນດພະກັນຂອງພະເຈົ້າກຸງຈີນນັ້ນເອງ. ອານາຈັກ 12 ປັນນາ ຈຶ່ງມີຊື່ຮຽກໃນເວລາຕໍ່ມາອີກຊື່ໜຶ່ງວ່າ ອານາຈັກແສນຫວີ. ຊຶ່ງພາຍຫຼັງເມື່ອອານາຈັກລ້ານນາໄທເຂັ້ມແຂງຂຶ້ນ, ພະຍາມັງລາຍມະຫາລາດໄດ້ຊົງລວບລວມອານາຈັກແສນຫວີໄວ້ເປັນຫົວເມືອງປະເທດລາດໜຶ່ງຂອງລ້ານນາໄທດ້ວຍ. ຢ່າງໃດກໍຕາມ, ພະຍາມັງລາຍມະຫາລາດເອງກໍຊົງມີສາຍໄຕລື້ ດ້ວຍຊົງເປັນຫຼານຕາຂອງເຈົ້າແສນຫວີຟ້າແຫ່ງ 12 ປັນນາພະອົງໜຶ່ງ. ດ້ວຍເຫດນີ້ ຊຽງຮຸ່ງກັບຊຽງໃໝ່ໃນອະດີດ ຈຶ່ງມີຄວາມສຳພັນฉัນບ້ານພີ່ເມືອງນ້ອງຂອງກັນແລະກັນຢ່າງແນບແໜ້ນ. ຈົນກະທັ່ງເຖິງສະໄໝລັດຕະນະໂກສິນຕອນຕົ້ນ, ອານາຈັກແສນຫວີກໍກັບໄປຢູ່ໃນອຳນາດຂອງຈີນອີກ ແລະ ເມື່ອຈີນປ່ຽນແປງການປົກຄອງເປັນສັງຄົມນິຍົມຄອມມິວນິດໃນປີພຸດທະສັກກະລາດ 2492 ລະບົບກະສັດຂອງອານາຈັກແສນຫວີ ຫຼື 12 ປັນນາກໍສິ້ນສຸດລົງ. ທ່ານຜູ້ນີ້ຄືເຈົ້າໝ່ອມຄຳລື ເຈົ້າແສນຫວີຟ້າອົງສຸດທ້າຍຂອງອານາຈັກສິບສອງປັນນາ ໄດ້ຮັບການສະຖາປະນາຂຶ້ນເປັນກະສັດເມື່ອປີພຸດທະສັກກະລາດ 2487 ຕໍ່ຈາກເຈົ້າໝ່ອມຢາຄຳຜູ້ເປັນລຸງ. ເຈົ້າໝ່ອມຄຳລືເລົ່າເຖິງສະພາບຂອງພະລາຊະວັງຂອງກະສັດສິບສອງປັນນາ ຊຶ່ງຮຽກວ່າວຽງຜາຄາງ ກ່ອນຖືກທຳລາຍ. ນີ້ຕອນເດີນທຳລາຍໄປໃນປີ 1958 ແຕ່ວ່າໃນມີຄຸນຫົກບ້ານແຫຼະ ໝູ່ບ້ານທີ່ຢູ່ຂ້າງໆ ເຂົາມີແປດໝູ່ບ້ານນະ ມີແປດໝູ່ບ້ານນີ້ ເຂົາກໍລຸ່ມໄປທີ່ບ້ານຕົວນີ້ທັງຫຼາຍນະ ຫົກບ້ານທີ່ໃນເມືອງຊຽງຂອງນະ ເຂົາໄປແບກນາ ເຂົາໄປທຳນາແລ້ວ ແລ້ວໃນຄືນນີ້ກັບໄປພ້ອມ ແລ້ວເຖິງປີ 1970 ນີ້ ແລ້ວມັນມີຄົນຢູ່ນະ ຍັງມີເຮືອນ ຍັງມີ ແຕ່ວ່າມັນມີຄົນຢູ່. ພະລາຊະວັງວຽງຜາຄາງ ຕັ້ງຢູ່ບົນໜ້າຜາຫີນກວ້າງໃຫຍ່ ລິມແມ່ນ້ຳໂຂງ ຊານເມືອງຊຽງຮຸ່ງ. ສຽງນ້ຳທີ່ໄຫຼສາດຊັດໜ້າຜາຫີນ ດັງຄ້າຍສຽງຄຣວນຄຣາງ ເປັນທີ່ມາຂອງຊື່ວຽງຜາຄາງ. ພາຍຫຼັງຈີນປ່ຽນແປງການປົກຄອງ ແລະ ລະບົບກະສັດຂອງສິບສອງປັນນາຖືກລົ້ມເລີກ, ວຽງຜາຄາງຖືກຖິ້ງຮ້າງຢູ່ຈົນກະທັ່ງປີພຸດທະສັກກະລາດ 2501 ພະລາຊະວັງອັນງາມສະຫງ່າແຫ່ງອານາຈັກສິບສອງປັນນາກໍຖືກທຳລາຍລົງໂດຍສິ້ນເຊີງ ເມື່ອເກີດການປະຕິວັດວັດທະນະທຳຂຶ້ນໃນປະເທດຈີນ. ປັດຈຸບັນວຽງຜາຄາງຫຼົງເຫຼືອພຽງຮ່ອງຮອຍເສົາຫີນທີ່ຝັງຢູ່ໃນດິນໄມ່ກີ່ຕົ້ນ ຈົນແທບສັນນິຖານເຄົ້າໂຄງຂອງພະລາຊະວັງເດີມໄມ່ໄດ້ເລີຍ. ສ່ວນພື້ນຂອງພະລາຊະວັງກໍກາຍເປັນລານຕາກມະເລັດລະຫຸ່ງຂອງຊາວຈີນ ທີ່ເຂົ້າມາອາໄສຢູ່ບໍລິເວນຮອບໆນີ້ໄປເສຍແລ້ວ. ໃຄຈະຮູ້ວ່າ ວັນຄືນໃນອະດີດຂອງສະຖານທີ່ແຫ່ງນີ້ ມີຄວາມສຳຄັນຕໍ່ຈິດໃຈຂອງພີ່ນ້ອງໄຕລືມາກພຽງໃດ. ດຽວນີ້ຍັງສອນໜັງສື ສອນໜັງສືທີ່ສະຖາບັນຊົນຊາດຂອງມັນ. ວັນນີ້ເຈົ້າໝ່ອມຄຳລືໃນໄວ 62 ປີ ມີສະຖານະເປັນພົນລະເມືອງຈີນຄົນໜຶ່ງ ມີຊື່ຈີນວ່າ ເຕົາຊືຊິນ ໄດ້ຮັບການແຕ່ງຕັ້ງຈາກລັດຖະບານຈີນໃຫ້ເປັນຜູ້ຊ່ຽວຊານປະຈຳສະຖາບັນຊົນຊາດສ່ວນນ້ອຍແຫ່ງມົນທົນຢູນນານ ຊຶ່ງຕັ້ງຢູ່ທີ່ເມືອງຄຸນໝິງ. ໃນຂະນະທີ່ຍາດພີ່ນ້ອງຂອງທ່ານຫຼາຍຄົນໄດ້ອົບພະຍົບລີ້ໄພມາຕັ້ງຫຼັກແຫຼ່ງຢູ່ໃນເມືອງໄທ ທີ່ອຳເພີແມ່ສາຍ ຈັງຫວັດຊຽງລາຍ ນັບແຕ່ຈີນປ່ຽນແປງການປົກຄອງ. ຢ່າງໃດກໍຕາມ, ທຸກວັນນີ້ຊາວໄຕລືກໍຍັງຄົງນັບຖືພະມະຫາກະສັດຂອງພວກເຂົາ ດ້ວຍຄວາມເຊື່ອວ່າ ຜູ້ໃດທີ່ປະຊາຊົນຊາວສິບສອງປັນນາໄດ້ສົງນ້ຳມຸລະທາພິເສກແລ້ວ ທ່ານກໍຍັງເປັນກະສັດຂອງເຮົາຈົນກວ່າພະຊົນຊີບຈະຫາໄມ້ ແລະ ໃຄກໍໄມ່ສາມາດປົດອອກໄດ້. ພາຍຫຼັງການປ່ຽນແປງການປົກຄອງໃນຈີນ, ທີ່ດິນໃນສິບສອງປັນນາຖືກຍຶດເປັນຂອງລັດ. ມີການນຳເອົາລະບົບຄອມມູນມາໃຊ້. ທຸກຄົນມີໜ້າທີ່ທຳງານໃຫ້ສ່ວນລວມ, ໄມ່ມີສິດເກັບກ່ຽວຜົນຜະລິດເປັນຂອງຕົນເອງ. ຂະນະດຽວກັນ, ວັດວາອາຮາມໃນສິບສອງປັນນາຖືກທຳລາຍຈົນເກືອບໝົດສິ້ນ. ທີ່ເຫຼືອຢູ່ບ້າງກໍຖືກຖິ້ງຮ້າງ. ການປະກອບພິທີກຳທາງສາສະໜາຖືກປິດກັ້ນ. ພຸດທະສາສະໜານິກາຍເຖລະວາດ ທີ່ບັນພະຊົນໄຕລືຍຶດໜຽວນ້ອມນຳໃຈມານານນັບພັນປີ ຕ້ອງຢຸດຊະງັກລົງນັບແຕ່ບັດນັ້ນ. ແຕ່ໃນປັດຈຸບັນ, ນັບແຕ່ສິບສອງປັນນາໄດ້ຮັບການຈັດຕັ້ງເປັນເຂດປົກຄອງຕົນເອງ, ລະບົບຄອມມູນຖືກຍົກເລີກໄປ ເພາະໄມ່ເອື້ອອຳນວຍຕໍ່ການພັດທະນາທາງການກະເສດ. ທຸກຄົນມີທີ່ນາເປັນຂອງຕົນເອງ, ແມ້ຈະມີສິດພຽງທຳກິນ, ໃຫ້ເຊົ່າໄດ້, ຂາຍໄມ່ໄດ້, ແຕ່ທຸກຄົນກໍມີສິດນຳຜົນຜະລິດຂອງຕົນເອງໄປຂາຍ. ຳທາງສາສະໜາ ແລະ ປະເພນີໄດ້ຮັບອະນຸຍາດໃຫ້ມີຂຶ້ນໄດ້ດັ່ງເດີມ. ວັດທີ່ເຄີຍຮ້າງກໍເລີ່ມມີພະເຂົ້າມາຈຳພັນສາມາກຂຶ້ນ. ຄົນແກ່ຄົນເຖົ້າເລີ່ມກັບເຂົ້າວັດປະຕິບັດທຳ ແລະ ສາສະນະກິດອື່ນໆ ເໝືອນຢ່າງທີ່ເຄີຍທຳມາເປັນກິດຈະວັດໃນອະດີດ. ວິຖີຊີວິດດັ້ງເດີມຂອງຊາວໄຕລື້ກັບຄືນມາອີກຄັ້ງ. ປະເພນີຕ່າງໆທີ່ມີຢູ່ໃນຈິດໃຈ ໃນສາຍເລືອດຂອງໄຕລື້ທີ່ເຄີຍຖືກຫ້າມ ກໍເລີ່ມດຳເນີນໄປຕາມປົກກະຕິ ເຊກເຊັ່ນພຸດທະສາສະນິກະຊົນທົ່ວໄປ, ໂດຍສະເພາະການທຳບຸນ. ຊາວບ້ານເຫຼົ່ານີ້ກຳລັງຊ່ວຍກັນຕຽມເຄື່ອງປັດໄຈໄທຍະທານ ເພື່ອຮ່ວມກັນທຳບຸນທີ່ພວກເຂົາຮຽກວ່າ ຕານຈ່ອມກຸນໄປບໍ່ບອກ. ຕານກໍຄືທານ, ຈ່ອມໝາຍເຖິງໃຫ້, ກຸນໄປບໍ່ບອກ ກໍຄືຄົນຕາຍ. ການທຳບຸນໃຫ້ຄົນຕາຍນີ້ ມັກທຳກັນໃນຊ່ວງເຂົ້າພັນສາ, ທຳໃຫ້ຍາດຜູ້ໃຫຍ່ທີ່ເສຍຊີວິດ. ບ້ານໄຫນຈະທຳບຸນ ເພື່ອນບ້ານກໍຈະຊ່ວຍກັນທຳອາຫານ, ຂະໜົມ, ລວມເຖິງເສື້ອຜ້າ, ຂ້າວຂອງເຄື່ອງໃຊ້ປະຈຳວັນຂອງຜູ້ຕາຍ ຈະຖືກນຳມາໃສ່ໄວ້ໃນປາສາດທີ່ທຳຂຶ້ນຈາກໄມ້ໄຜ່ ແລະ ກະດາດສາ. ຕະກ້າ, ກະບຸງ ຈະຖືກປະດັບປະດາຕົກແຕ່ງດ້ວຍດອກໄມ້ກະດາດ. ພາຍໃນຈະໃສ່ຜົນລະໄມ້, ຂະໜົມຕ່າງໆ. ສິ່ງຂອງທັງໝົດນີ້ສຳລັບຜູ້ຕາຍໄດ້ນຳໄປໃຊ້ໃນສະຫວັນຕາມຄວາມເຊື່ອຂອງພວກເຂົາ. ພໍໄດ້ເວລາຂະບວນແຫ່ຕານຈ່ອມກຸນໄປບໍ່ບອກ ກໍເຄື່ອນໄປທີ່ວັດ. ປາສາດ ຫຼື ບ້ານຈຳລອງ ຖືກແຫ່ແຫນໄປໃຫ້ພະ ຫຼື ຕຸເຈົ້າ ສວດອຸທິດສ່ວນກຸສົນໃຫ້ຜູ້ຕາຍ. ພໍ່ແກ່ແມ່ເຖົ້າ ແລະ ເດັກໆ ຊ່ວຍກັນຖືເຄື່ອງໄທຍະທານຄົນລະໄມ້ຄົນລະມື ດ້ວຍໃບໜ້າຍິ້ມແຍ້ມ, ຈິດໃຈອີ່ມເອີບ. ເປັນຄວາມຜູກພັນອັນແນບແໜ້ນແຫ່ງສາຍເລືອດໄຕລື້ ລະຫວ່າງຄົນທີ່ຍັງມີຊີວິດກັບຄົນທີ່ຕາຍໄປແລ້ວ, ດ້ວຍຄວາມເຊື່ອວ່າພິທີກຳນີ້ຈະນຳມາຊຶ່ງຄວາມສັນຕິສຸກແກ່ຜູ້ທີ່ຍັງມີຊີວິດຢູ່. ບ້າງກໍຮ່າຍລຳໄປຕາມຈັງຫວະກລອງຍາວ, ສາບ ແລະ ຄ້ອງ ອັນເປັນເຄື່ອງດົນຕີທີ່ເປັນສ່ວນປະກອບໃນການທຳບຸນ ແລະ ງານລື່ນເລີງຂອງຊາວໄຕລື້ທຸກຄັ້ງ. ເຊັ່ນດຽວກັບການຮັບເອົາວັດທະນະທຳການຈຸດປະທັດສະເຫຼີມສະຫຼອງຂອງຈີນມາໃຊ້ໃນເກືອບທຸກງານເຊັ່ນກັນ. ພາຍຫຼັງຈາກທຳບຸນ ແລະ ຕົກສິນ ຫຼື ຮັບສິນຮັບພອນຈາກພະພິກສຸແລ້ວ ກໍອາດມີການຟ້ອນກລອງເປັນການສະເຫຼີມສະຫຼອງ. ນີ້ຮຽກວ່າກລອງໂຮງ ຊຶ່ງຈະມີຢູ່ໃນທຸກວັດຂອງຊາວໄຕລື້. ຜູ້ຟ້ອນຈະຮ່າຍລຳໄປຕາມຈັງຫວະດົນຕີ ສະຫຼັບການຕີກລອງໂຮງດ້ວຍທ່ວງທ່າຕ່າງໆກັນເປັນໄລຍະໆ. ເຊັ່ນດຽວກັບການລຳກລອງສະບັດໄຊຂອງຊາວລ້ານນາທາງພາກເໜືອຂອງໄທ ໄມ່ຜິດພ້ຽນ. ການລຳກລອງສະບັດໄຊເປັນການລະເລ່ນເກົ່າແກ່ຂອງຊາວລ້ານນາ. ການຟ້ອນກລອງໂຮງກໍຢູ່ຄູ່ກັບງານບຸນຂອງຊາວໄຕລື້ມາເນີນນານ. ຄວາມຜູກພັນທີ່ມີຕໍ່ວັດຂອງຊາວໄຕລື້ ຍັງສະແດງອອກດ້ວຍການນຳສິ່ງຂອງມາຖວາຍວັດ. ວັດຕ້ອງການ ຫຼື ຂາດແຄນສິ່ງໃດ ຊາວບ້ານກໍຈະນຳມາຖວາຍ. ບ້ານນີ້ກຳລັງນຳກລອງຍາວ ຫຼື ທີ່ຊາວໄຕລື້ຮຽກວ່າກລອງທ້າວຊ້າງ ໄປຖວາຍວັດ ຮຽກວ່າຕານກລອງ ຊຶ່ງຊາວໄຕລື້ຖືວ່າເປັນການທຳບຸນທີ່ໄດ້ບຸນມາກ ດ້ວຍຄວາມເຊື່ອທີ່ວ່າ ຕີກລອງຄັ້ງໜຶ່ງ ເມລັດຂ້າວກໍຈະໂຕຂຶ້ນໜ້ອຍໜຶ່ງ. ເຮົາຈຶ່ງພົບວ່າແຕ່ລະວັດ ແຕ່ລະໝູ່ບ້ານຂອງຊາວໄຕລື້ ຈະມີກລອງຍາວຊຸດໜຶ່ງສະເໝີ ແລະ ບາງຄັ້ງໜຸ່ມໆໄຕລື້ກໍຈະສະພາຍກລອງອອກໄປຕີແຂ່ງກັບໝູ່ບ້ານອື່ນໆ. ສ່ວນພະໃນວັດກໍຈະຕ້ອງຕີກລອງໂຮງ ຫຼື ກລອງໃບໃຫຍ່ ໃນຍາມໂພລເພລຂອງວັນຂຶ້ນ 7 ຄ່ຳ 8 ຄ່ຳ 14 ຄ່ຳ ແລະ 15 ຄ່ຳ ເພື່ອເປັນສັນຍະລັກແຫ່ງການປົກປ້ອງອັນຕະລາຍຈາກພູດຜີປີສາດໃຫ້ກັບຊາວໄຕລື້ອີກດ້ວຍ. ນານຫຼາຍສິບປີ ທີ່ສຽງນີ້ງຽບຫາຍໄປຈາກດິນແດນສິບສອງປັນນາ ນັບຕັ້ງແຕ່ຈີນປ່ຽນແປງການປົກຄອງ. ນານຫຼາຍສິບປີ ທີ່ກລອງໃນວັດຖືກຖິ້ມຮ້າງ ນັບແຕ່ພິທີກຳທາງສາສະໜາຖືກປິດກັ້ນ. ແຕ່ວັນນີ້ ພີ່ນ້ອງໄຕລື້ສິບສອງປັນນາ ໄດ້ພ້ອມໃຈກັນຕີກລອງໄຊແຫ່ງສັດທາໃນພຸດທະສາສະໜາ ໃຫ້ດັງກະຫຶ່ມຂຶ້ນອີກຄັ້ງ. ພາຍຫຼັງຈາກທີ່ລັດຖະບານຈີນຜ່ອນເລື່ອນການປະກອບສາສະນະກິດ, ພຸດທະສາສະໜາໃນສິບສອງປັນນາກໍໄດ້ຮັບການຟື້ນຟູບູລະນະຂຶ້ນອີກຄັ້ງ. ໃນສິບສອງປັນນາໄມ່ແຕກຕ່າງໄປຈາກວັດໃນຊົນນະບົດທາງພາກເໜືອຂອງໄທມາກນັກ. ທີ່ເຫັນໄດ້ຊັດຄືຕຸງ ຫຼື ທຸງທີ່ແຂວນຢູ່ທົ່ວໄປໃນໂບດ ຫຼື ວິຫານ, ໂດຍສະເພາະໃນຊ່ວງທີ່ມີງານເທດສະການສຳຄັນທາງສາສະໜາ ເຊັ່ນ ງານສົງກຣານ, ງານເທດມະຫາຊາດ, ຊາວໄຕลื้ອກໍຈະທໍຕຸງມາຖວາຍເປັນພຸດທະບູຊາກັນມາກເປັນພິເສດ. ຍິ່ງທໍດ້ວຍລວດລາຍວິຈິດພິສະດານມາກເທົ່າໃດ, ກໍຖືວ່າຍິ່ງໄດ້ບຸນກຸສົນມາກເທົ່ານັ້ນ. ຕຸງ ຫຼື ທຸງແຕ່ລະຜືນມີຄວາມກວ້າງປະມານ 10 ເຖິງ 40 ເຊັນຕີເມດ, ຄວາມຍາວມີຂະໜາດຕັ້ງແຕ່ 1 ເມດເຖິງ 5 ເມດ. ຫົວຕຸງມັກຈະທໍເປັນຮູບປາສາດ, ສະແດງຄວາມໝາຍເຖິງທິບພະຍະວິມານຂອງເທບພະຍາດາບົນສວງສະຫວັນ. ຕົວຕຸງມີໄມ້ໄຜ່ສອດຂັ້ນເປັນປ່ອງໆ, ໝາຍເຖິງຂັ້ນບັນໄດໄຕ່ໄປສູ່ສວງສະຫວັນນັ້ນເອງ. ເພາະຊາວໄຕลื้ອເຊື່ອວ່າການທຳຕານຕຸງ ຫຼື ການທຳບຸນຖວາຍຕຸງໃຫ້ວັດ ເປັນການອຸທິດສ່ວນກຸສົນໃຫ້ຍາດທີ່ຕາຍໄປແລ້ວ, ແຕ່ອາດໄປຕົກຢູ່ໃນນະລົກ ຫຼື ໃນພົບທີ່ໄມ່ໜ້າຢູ່, ຈຶ່ງຈະໄດ້ເກາະຊາຍຕຸງຂຶ້ນສູ່ສວງສະຫວັນທີ່ທຸກຄົນປາດຖະໜາ. ຕຸງຈຶ່ງເປັນສັນຍະລັກຂອງວັດໃນສິບສອງປັນນາ ແລະ ລ້ານນາໄທມາແຕ່ອະດີດຕະການ. ວັດໃນສິບສອງປັນນາສ່ວນມາກມີຕົວອາຄານຢູ່ໄມ່ເກີນສອງຫຼັງ ຄືວິຫານກັບກຸຕິພະ. ວິຫານກໍ່ອິດຖືປູນ, ຫຼັງຄາມຸງກະເບື້ອງໄມ້ ຫຼື ທີ່ຮຽກກັນວ່າແປ້ນເກລັດ. ສ່ວນກຸຕິພະມັກເປັນເຮືອນໄມ້ທຳມະດາ. ຊາວໄຕลื้ອສິບສອງປັນນາ ຮັບເອົາສາສະໜາພຸດນິກາຍເຖລະວາດຈາກພະມ້າ, ດ້ວຍເຫດທີ່ຍຸກສະໄໝໜຶ່ງດິນແດນແຖບນີ້ເຄີຍຕົກຢູ່ພາຍໃຕ້ພະລາຊະອຳນາດຂອງກະສັດເຊື້ອສາຍພະມ້າ. ນອກຈາກນັ້ນ, ໄຕ ลื้ອຍັງຮັບເອົາອິດທິພົນສິລະປະແບບພະມ້າມາຜະສົມຜະສານໄວ້ໃນງານສະຖາປັດຕະຍະກຳອີກດ້ວຍ, ດັ່ງຈະເຫັນໄດ້ຈາກລັກສະນະຂອງວັດວາອາຮາມທົ່ວໄປໃນສິບສອງປັນນາ ແລະ ລ້ານນາໄທ. ເຈດີໄມ້ແປດຫຼ່ຽມທີ່ວັດຊຽງເຈີງແຫ່ງນີ້ ງົດງາມດ້ວຍສິລະປະສະຖາປັດຕະຍະກຳແບບໄຕ ลื้ອຜະສົມພະມ້າ, ໂດດເດັ່ນເປັນສະຫງ່າຄູ່ບ້ານຄູ່ເມືອງສິບສອງປັນນາມາຈວບຈົນເຖິງທຸກວັນນີ້. ບາງວັດມີພາບຈິດຕະກຳຝາຜະໜັງ ເລົ່າເລື່ອງລາວທາງພຸດທະສາສະໜາ ເຊັ່ນ ເວດສັນດອນຊາດົກ, ປັນຍາສະຊາດົກ, ພາບພຸດທະປະຫວັດ, ພາບນະລົກ, ສະຫວັນ ຕາມຄະຕິຄວາມເຊື່ອເຊກພຸດທະສາສະນິກະຊົນທົ່ວໄປ. ວິຫານວັດຈຶ່ງມີຄວາມສຳຄັນຕໍ່ຊາວໄຕ ลื้ອສິບສອງປັນນາຍິ່ງນັກ, ເພາະນອກຈາກຈະເປັນທີ່ປະດິດສະຖານພະປະຕິມາປະທານແລ້ວ, ຍັງໃຊ້ເປັນທີ່ປະຕິບັດສາສະນະກິດຂອງຄາລະວາດອີກດ້ວຍ. ຄອບຄົວນີ້ມາທຳພິທີກຣວດນ້ຳ, ຊຶ່ງພາສາໄຕຮຽກວ່າ ຢາດນ້ຳ ຕໍ່ໜ້າພະໃນວິຫານ ເພື່ອອຸທິດສ່ວນກຸສົນໃຫ້ຍາດພີ່ນ້ອງທີ່ຕາຍໄປແລ້ວ. ແຕ່ຄອບຄົວນີ້ມີຍາດພີ່ນ້ອງຕາຍໂດຍອຸບັດຕິເຫດ ຫຼື ຕາຍຜິດທຳມະຊາດ, ຈຶ່ງຕ້ອງອອກໄປຢາດນ້ຳພາຍນອກພະວິຫານ, ເພາະທຳນຽມໄຕ ลื้ອຈະໄມ່ຢາດນ້ຳໃຫ້ຜີຕາຍໂຫງພາຍໃນວິຫານໂດຍເດັດຂາດ. ວັດຈຶ່ງເປັນສ່ວນໜຶ່ງໃນຊີວິດຂອງຊາວໄຕ ลื้ອຢ່າງແຍກກັນໄມ່ອອກ. ນອກຈາກສາສະນະກິດແລ້ວ, ກິດຈະກຳຫຼາຍຢ່າງມັກຈະມີສູນລວມຢູ່ທີ່ວັດ. ເຊັ່ນ ການທຳສາດ ຫຼື ສານເສື່ອຍາມວ່າງຈາກການທຳນາ. ໄວ້ໃຊ້ເອງໃນຄອບຄົວ ຫຼືໄວ້ຂາຍເປັນລາຍໄດ້ພິເສດ. ຫຼືແມ້ກະທັ່ງການໃຊ້ລານວັດເປັນລານຕາກເຂົ້າເປືອກ ທີ່ພວກເຂົາຈະໃຊ້ພັດຂະໜາດໃຫຍ່ໂບກສະບັດເປືອກຂ້າວທີ່ປົນຢູ່ໃຫ້ປິວອອກໄປ ນັບເປັນການຝັດຂ້າວທີ່ໄດ້ຜົນອີກວິທີໜຶ່ງ. ຫຼືບາງທີ ວັດກໍເປັນໂຮງຮຽນສອນພາສາສຳລັບລູກຫຼານໄຕລື້ທີ່ບວດເປັນສາມະເນນ ໂດຍມີຕຸເຈົ້າ ຫຼືພະລຸ້ນພີ່ເປັນຄູສອນທັງອ່ານ ແລະ ຂຽນ. ປັດຈຸບັນລັດຖະບານຈີນກຳນົດໃຫ້ລູກຫຼານໄຕລື້ຮຽນພາສາຈີນຄວບຄູ່ໄປກັບພາສາໄຕລື້ໃນໂຮງຮຽນລະດັບປະຖົມສຶກສາ. ແຕ່ຊາວສິບສອງປັນນາກໍຍັງນິຍົມໃຫ້ລູກຫຼານບວດຮຽນທີ່ວັດຕັ້ງແຕ່ຍັງເດັກ ເພື່ອໃຫ້ໄດ້ຮຽນພາສາ ແລະ ພະທຳຄຳສັ່ງສອນ ດ້ວຍຄວາມພາກພູມໃຈໃນຄວາມເປັນຊົນຊາດທີ່ມີພາສາພູດ ແລະ ຂຽນເປັນຂອງຕົນເອງ. ຜູ້ຜິດໃນສິນຫ້າ ຜູ້ຜິດໃນສິນຫ້າ ນັ້ນ ນັ້ນ ບຸດຕານາ ບຸດຕານາ ປຸກກະລະຜູ້ໃດ ປຸກກະລະຜູ້ໃດ ມັກຂ້າສັດ ມັກຂ້າສັດ ຂ້າກຸນນັ້ນ ຂ້າກຸນນັ້ນ ຕາຍໄປ ຕາຍໄປ. ຕົວໜັງສືຂອງຊາວໄຕລື້ໄດ້ຮັບອິດທິພົນຈາກອັກສອນມອນໂບຮານ ແບບດຽວກັບອັກສອນທີ່ໃຊ້ກັນຢູ່ໃນພາກເໜືອຂອງໄທ ຕະຫຼອດໄປຈົນເຖິງແຄວ້ນຊຽງຕຸງຂອງພະມ້າ ຊຶ່ງຮຽກກັນວ່າຕົວໜັງສືທຳ. ກໍຈັກເປັນ ກໍຈັກເປັນ. ອັກສອນໄຕລື້ບາງຕົວ ແລະ ສຳນຽງພູດບາງຄຳໃກ້ຄຽງກັບພາສາໄທໃນປັດຈຸບັນມາກ ຈົນກ່າວກັນວ່າພາສາໄຕລື້ກໍຄືທີ່ມາຂອງພາສາໄທໃນທຸກວັນນີ້ນັ້ນເອງ. ມັກຂ້າສັດ ມັກຂ້າສັດ ຂ້າກຸນນັ້ນ ຂ້າກຸນນັ້ນ ຕາຍໄປ ຕາຍໄປ ຈັກໄດ້ຕົກນະລົກ ຈັກໄດ້ຕົກນະລົກ. ເຊັ່ນຄຳວ່າຕາຍ ໄປ ຈັກໄດ້ ຕົກ ນະລົກ ເປັນຕົ້ນ. ຊາວໄຕລື້ມີຄວາມເຊື່ອເໝືອນພຸດທະສາສະນິກະຊົນທົ່ວໄປວ່າ ລູກຜູ້ຊາຍຄວນຈະຕ້ອງບວດຮຽນຢ່າງນ້ອຍສັກໜຶ່ງຄັ້ງໃນຊີວິດ ກ່ອນທີ່ຈະແຕ່ງງານມີເຫຍົ້າມີເຮືອນ. ທັງຍັງຖືຄະຕິວ່າ ອານິສົງຈາກການບວດໃຫ້ເດັກຜູ້ຊາຍຕັ້ງແຕ່ອາຍຸຍັງນ້ອຍ ຍ່ອມໄດ້ບຸນກຸສົນແຮງກວ່າການບວດພະພິກສຸສົງ. ເພາະເດັກປຽບສະເໝືອນຜ້າຂາວ, ຈິດໃຈຍັງສະອາດບໍລິສຸດ, ບາບກຳກໍຍັງນ້ອຍ, ດ້ວຍອາຍຸຍັງເຍົາໄວ. ຊາວໄຕລື້ສິບສອງປັນນາຈຶ່ງນິຍົມໃຫ້ລູກຫຼານຂອງຕົນບວດຮຽນຕັ້ງແຕ່ອາຍຸລາວ 7 ຂວບເທົ່ານັ້ນ. ຮຽກກັນວ່າບວດລູກກ້ຽວ ຫຼື ລູກແກ້ວ. ເຊັ່ນດຽວກັບທີ່ຊາວໄຕໃນຈັງຫວັດແມ່ຮ່ອງສອນຂອງປະເທດໄທ ນິຍົມໃຫ້ລູກຫຼານເຂົ້າພິທີບວດປອຍສ່າງລອງ ຕັ້ງແຕ່ຍັງເດັກໆນັ້ນເອງ. ພໍ່ເຖົ້າໄຕລື້ແຫ່ງຄຸ້ມວັດດອນແຕນ ກຳລັງຈົດຊື່ ແລະ ວັນເດືອນປີເກີດຂອງເດັກທີ່ຈະບວດລູກແກ້ວໃນປີນີ້. ບ້ານໄຫນມີລູກຫຼານຈະບວດລູກແກ້ວ ກໍຈະເປັນຄວາມປຣີດາປາໂມດຂອງພໍ່ແມ່, ຍາດພີ່ນ້ອງ ແລະ ເພື່ອນບ້ານຍິ່ງນັກ. ຢ່າງບ້ານນີ້ ຈັດຕຽມເຄື່ອງບວດລູກແກ້ວມາຕົກແຕ່ງປະດັບປະດາອວດໄວ້ທີ່ໜ້າບ້ານ. ໝວກລູກແກ້ວ, ຜ້າສະບົງຈີວອນ, ດອກໄມ້ກະດາດ ແລະ ທີ່ຂາດເສຍໄມ່ໄດ້ກໍຄືຕຸງ ຫຼື ທຸງ ສຳລັບຖວາຍເປັນພຸດທະບູຊາ. ຝ່າຍພໍ່ບ້ານກໍມີກິດຈະກຳໄດ້ມາສັງສັນສາມັກຄີກັນອີກຄັ້ງ ດ້ວຍການຊ່ວຍກັນທຳຕຽງລູກແກ້ວຈາກໄມ້ໄຜ່ ໄວ້ແຫ່ແຫນລູກແກ້ວໄປເຂົ້າພິທີບວດໃນອີກໄມ່ກີ່ວັນຂ້າງໜ້າ. ສະຫຼະເວລາມາຊ່ວຍກັນຄົນລະໄມ້ຄົນລະມື. ແມ້ກະທັ່ງພໍ່ເຖົ້າໃນຕາພິການຄົນນີ້ ກໍຍັງອຸດສ່າມາຊ່ວຍ. ຊ່ວຍກັນຕົກແຕ່ງປະດັບປະດາໃຫ້ຕຽງລູກແກ້ວສວຍທີ່ສຸດ ເພື່ອເດັກຊາຍຜູ້ເປັນທີ່ຮັກທີ່ສຸດຂອງພວກເຂົາ ດ້ວຍຈິດໃຈອີ່ມເອີບໃນອານິສົງຜົນບຸນທີ່ຈະໄດ້ຮັບ. 12 ປັນນາເຮົານີ້ມີຮອດງຳມັນເຖິງ ດີນັ້ນເນາະ. ເຈົ້າປຸກນະ ເປັນອັນ ສຽງເຂົາຊິ ແລ້ວວັນສຳຄັນກໍມາເຖິງ. ເຈົ້າອາວາດໜຸ່ມລົງມືໂກນຫົວປົງຜົມ ຫຼືທີ່ພາສາໄຕລື້ຮຽກວ່າຂູດຫົວລູກແກ້ວກັນຕັ້ງແຕ່ເຊົ້າ. ແມ້ບາງຄັ້ງຈະເຈັບຈົນນ້ຳຕາຮ່ວງ ແຕ່ເພື່ອນໆກໍມາໃຫ້ກຳລັງໃຈກັນໄມ່ຫ່າງ. ເມື່ອໂກນຫົວ ຫຼືຂູດຫົວລູກແກ້ວຮຽບຮ້ອຍແລ້ວ ບັນດາພໍ່ແມ່ຍາດພີ່ນ້ອງກໍຈະມາຊ່ວຍກັນອາບນ້ຳໃຫ້ລູກແກ້ວ ດ້ວຍວິທີຕັກນ້ຳຮົດຜ່ານຫຍວກກ້ວຍ ຊຶ່ງຖືວ່າມີຄວາມສະອາດບໍລິສຸດ ອັນເປັນວິທີດຽວກັບທີ່ພວກເຂົາກະທຳໃນພະລາຊະພິທີສົງນ້ຳມຸຣະທາພິເສກ ໃນຍາມທີ່ພະມະຫາກະສັດແຫ່ງ 12 ປັນນາຈະຊົງຂຶ້ນຖະເຫຼີງຖວັນລາຊະສົມບັດ ແລະພິທີຍໍຄູບາ ຫຼືການເລື່ອນສະມະນະສັກພະເຖລະຊັ້ນຜູ້ໃຫຍ່ແຕ່ໂບລານນານມາແລ້ວ. ຊາວໄຕລື້ 12 ປັນນາຖືວ່າ ປະເພນີບວດລູກແກ້ວມີຄວາມສຳຄັນໄມ່ຍິ່ງຢ່ອນໄປຈາກພະລາຊະພິທີດັ່ງກ່າວເລີຍທີດຽວ. ຈາກນັ້ນກໍຈະແຕ່ງຕົວໃຫ້ລູກແກ້ວດ້ວຍເສື້ອຜ້າຂອງຜູ້ໃຫຍ່ ອັນມີຄວາມໝາຍວ່າການບວດລູກແກ້ວ ຄືການຕະຕຽມຕົວກ້າວໄປສູ່ຄວາມເປັນຜູ້ໃຫຍ່. ປະດັບປະດາລູກແກ້ວດ້ວຍເຄື່ອງປະດັບສວຍຫຼູຕາມແຕ່ຖານະຂອງແຕ່ລະບ້ານ ກໍໄດ້ຖືວ່າການບວດນັ້ນເປັນນິມິດໝາຍທີ່ດີຂອງມະນຸດ, ເປັນຄວາມງົດງາມຂອງຊີວິດຄົນຄົນໜຶ່ງ. ຊາຍຊາວໄຕລື້ຄົນໃດທີ່ໄມ່ຜ່ານການບວດ ກໍຈະຖືກຮຽກວ່າອ້າຍດິບ, ໝາຍເຖິງຄົນທີ່ໄມ່ຈະເລີນ, ໄມ່ມີວັດທະນະທຳ. ສາວກໍຈະໄມ່ສູ່ ຫຼືໄມ່ເປັນທີ່ສົນອົກສົນໃຈຂອງສາວໆໄຕລື້ນັ້ນເອງ. ເຊົ້າວັນລຸ້ງຂຶ້ນ, ລານວັດດອນແຕນເນືອງແໜ້ນໄປດ້ວຍຜູ້ຄົນ, ຈົນດູເໝືອນວ່າຈະໄມ່ມີໃຄອອກໄປທ້ອງໄຮ່ທ້ອງນາກັນເລີຍວັນນີ້. ພຸ່ມບາຍສີລະລານຕາ ເໝືອນພຸ່ມຜ້າປ່າທີ່ພົບເຫັນໄດ້ທົ່ວໄປໃນເມືອງໄທ ແລະ ພະມ້າ ຄືຕົວແທນແຫ່ງຈິດໃຈທີ່ປ່ຽມກັນດ້ວຍສັດທາ ແລະ ຄວາມປີຕິຍິນດີ ທີ່ຈະໄດ້ມາສ້າງບຸນສ້າງກຸສົນຮ່ວມກັນອີກຄັ້ງ. ແມ້ໃນອະດີດ ປະເພນີນີ້ຈະເຄີຍຖືກປິດກັ້ນຈົນຮ້າງລາໄປໄລຍະໜຶ່ງ, ແຕ່ເຖິງວັນນີ້ ກໍຍາກທີ່ໃຄຈະທານກະແສແຫ່ງສັດທາໃນພຸດທະສາສະໜາຂອງພວກເຂົາໄດ້ອີກແລ້ວ. ໃນຂະນະທີ່ລູກແກ້ວຈະຖືກແຫ່ແຫນມານອນລໍຢູ່ທີ່ຂ້າງກຳແພງວັດຕັ້ງແຕ່ເມື່ອຄືນ, ໂດຍມີບັນດາພໍ່ຍໍ ຫຼືຜູ້ອຸປະກາລະ ມາຄອຍດູແລປະຄົບປະຫງົມຢູ່ຢ່າງໃກ້ຊິດ. ເດັກຊາຍຊາວໄຕລື້ຄົນໃດທີ່ຈະບວດລູກແກ້ວ ຈະຕ້ອງມີພໍ່ຍໍ ຫຼືຜູ້ອຸປະກາລະ ຊຶ່ງໄມ່ໃຊ່ພໍ່ແມ່ ມາຮັບໄວ້ເປັນລູກແກ້ວຂອງຕົນ. ພໍ່ຍໍຈະເປັນເຈົ້າພາບຜູ້ອຸປະຖຳຄ່າໃຊ້ຈ່າຍໃນງານບວດ, ຊຶ່ງກໍມັກຈະເປັນຍາດສະໜິດຂອງເດັກ. ຫຼືຫາກລູກແກ້ວມີຖານະຍາກຈົນກໍຈະໄປຫາຜູ້ມີອັນຈະກິນມາຮັບເປັນພໍ່ຢໍ. ໂດຍສະເພາະພໍ່ບ້ານໄຕລືທີ່ໄມ່ມີລູກຊາຍ ກໍຈະພະຍາຍາມຫາລູກແກ້ວໄວ້ໃນອຸປະກາລະສັກຄົນ ເພື່ອຈະໄດ້ອາໄສເກາະຊາຍຜ້າເຫຼືອງ ຮັບອານິສົງຜົນບຸນຕິດຕົວໄປໃນຊາດໜ້າກັບເຂົາດ້ວຍ. ລູກແກ້ວທີ່ຈະເຂົ້າພິທີບວດໃນວັນນີ້ມີເຖິງເຈັດຄົນ. ທຸກຄົນຈະຕ້ອງທ່ອງບົດສວດເປັນພາສາບາລີໃຫ້ໄດ້. ລະຫວ່າງລໍເວລາທຳພິທີກໍຈະນອນເອກຂະເໜກຢູ່ບົນຕຽງລູກແກ້ວ ລາວກັບຈະເປັນເຈົ້າຊາຍອົງນ້ອຍໆເລີຍທີດຽວ. ຄรั้ນໄດ້ເວລາ, ຂະບວນແຫ່ລູກແກ້ວກໍເຄື່ອນເຂົ້າສູ່ພະວິຫານ. ມີເຄື່ອງປະດັບຣິ້ວຂະບວນ ແລະ ທະວັດ ฉัດທົງນຳໜ້າ. ຕາມມາດ້ວຍຂະບວນຂອງລູກແກ້ວທັງເຈັດ ຊຶ່ງຂຶ້ນຫຼັງພີ່ລ້ຽງມາຢ່າງສະຫງ່າຜ່າເຜີຍ. ດ້ວຍຖືວ່າລູກແກ້ວນັ້ນດຳລົງສະຖານະເຊກເຊັ່ນຍຸວະກະສັດ, ຊາວໄຕລືຈຶ່ງໄມ່ຍອມໃຫ້ລູກແກ້ວຕ້ອງລຳບາກຕຣາກຕຳ ລົງເດີນຈົນເປຣີເປື້ອນເສດຜົງທຸລີດິນແມ້ແຕ່ນ້ອຍ. ແຕ່ລູກແກ້ວຄົນນີ້ຕ້ອງນຸ່ງຫົ່ມຜ້າເຫຼືອງເຂົ້າພິທີ, ເພາະປະວາລະນາຕົວເຂົ້າບວດເປັນຄົນສຸດທ້າຍ ແລະ ບັງເອີນຕົກທີ່ເລກຄີ່, ຄືເປັນລູກແກ້ວຄົນທີເຈັດ. ຕາມທຳນຽມໄຕລືຈຶ່ງໄມ່ໄດ້ແຕ່ງຊຸດດຸດກະສັດເຊັ່ນລູກແກ້ວຄົນອື່ນເຂົາ. ປິດທ້າຍດ້ວຍຂະບວນແຫ່ເຄື່ອງບວດລູກແກ້ວ, ລວມເຖິງອາຫານຫວານຄາວນານາຊະນິດ ສຳລັບປົນນິບັດລ້ຽງດູລູກແກ້ວກ່ອນທີ່ພິທີບວດຈະເລີ່ມຂຶ້ນ. ລະຫວ່າງລໍພະອຸປັດຊາມາທຳພິທີ, ກໍຈະປູຟູກໃຫ້ລູກແກ້ວນອນລໍຢູ່ລອບໆພະປະທານໃນວິຫານຢ່າງສຸກສະບາຍ. ດື່ມກິນອາຫານເລີດລົດຈົນອີ່ມໜຳສຳລານ. ຈົນເມື່ອສຽງອາລາທະນາສິນຂອງມັກຄະທາຍົກວັດດັງຂຶ້ນ. ພິທີກຳຊຶ່ງດູຈະໄມ່ແຕກຕ່າງໄປຈາກການບວດສາມະເນນໃນເມືອງໄທຂອງເຮົານັກ ກໍເລີ່ມຂຶ້ນ. ພະສົງສວດພະພຸດທະມົນເປັນການເລີ່ມພິທີບັນພະຊາ. ລູກແກ້ວກ່າວຄຳຂໍບັນພະຊາດ້ວຍພາສາບາລີ ສຳນຽງໄຕລື ຊັດຖ້ອຍຊັດຄຳ. ຊາໃຫ້ຜ້າສະບົງຈີວອນ ສະແດງການຮັບລູກແກ້ວເປັນສາມະເນນໃນພຸດທະສາສະໜາ. ລູກແກ້ວກ່າວຄຳປະຕິຍານຕົນເປັນພຸດທະມາມະກະ ທີ່ຈະວາງຕົນສຳລວມຈາກກິເລດທັງປວງຕາມວິໄນສົງໃນລະຫວ່າງທີ່ບວດ. ພິທີບວດດຳເນີນໄປຍາວນານກວ່າ 3 ຊົ່ວໂມງຈຶ່ງເສັດສິ້ນ. ລູກແກ້ວທີ່ບວດແລ້ວ ຊາວໄຕລື້ຈະໄມ່ຮຽກວ່າສາມະເນນ, ຫາກແຕ່ຈະຮຽກວ່າພະນ້ອຍ ແລະ ຈະຮຽກພະວ່າຕຸ ເຊັ່ນດຽວກັບຄຳວ່າຕຸເຈົ້າໃນພາກເໜືອຂອງໄທເຮົາ. ພະນ້ອຍແຫ່ງ 12 ປັນນາເຫຼົ່ານີ້ ສ່ວນໃຫຍ່ຈະບວດຮຽນຕັ້ງແຕ່ອາຍຸ 7 ຂວບ ໄປຈົນເຖິງອາຍຸ 14 ເຖິງ 15 ຂວບ ຈຶ່ງຈະສຶກ. ປະເພນີບວດລູກແກ້ວ ເປັນປະເພນີທາງສາສະໜາທີ່ສຳຄັນໃນຮອບປີຂອງຊາວໄຕລື້ 12 ປັນນາ ເຊັ່ນດຽວກັບປະເພນີສະຫຼາກະພັດ ຫຼື ຕານກວຍສະຫຼາກ, ປະເພນີເທດມະຫາຊາດ, ປະເພນີລອຍກະທົງ, ລວມເຖິງປະເພນີທານກະຖິນ ຫຼື ທອດກະຖິນ ທີ່ຊາວໄຕລື້ຍັງຄົງສືບທອດມາຈົນເຖິງທຸກວັນນີ້. ຢ່າງໃດກໍຕາມ, ດ້ວຍເຫດທີ່ພຸດທະສາສະໜາໃນ 12 ປັນນາຂາດຊ່ວງມາໄລຍະໜຶ່ງ, ຈຶ່ງທຳໃຫ້ວັດໄຕໃນ 12 ປັນນາຍັງມີພະສົງຈຳພັນສາໄມ່ມາກນັກ ແລະ ທຳໃຫ້ວິໄນສົງຢ່ອນຍານໄປ. ເຮົາຈຶ່ງໄດ້ພົບເຫັນພາບທີ່ອອກຈະຂັດຕາຊາວພຸດຢູ່ບ້າງ. ແຕ່ທັງນີ້ສ່ວນໃຫຍ່ແລ້ວກໍຍັງຄົງເຄັ່ງຄລັດ ແລະ ຈະເປັນຜູ້ສືບທອດພຸດທະສາສະໜາໃນ 12 ປັນນາໃຫ້ຮຸ່ງເຮືອງ ເຊັ່ນທີ່ເຄີຍເປັນມາໃນອະດີດຫຼາຍຮ້ອຍປີມາແລ້ວ. ແຕ່ຊາວພຸດທີ່ 12 ປັນນາກໍຄ້າຍກັບຊາວພຸດໃນໄທ, ລາວ ຫຼື ພະມ້າ ທີ່ຍັງມີຄວາມເຊື່ອໃນເລື່ອງຜີ ແລະ ໄສຍະສາດຄູ່ໄປກັບພຸດທະສາສະໜາ, ແມ້ວ່າສິ່ງເຫຼົ່ານີ້ຈະໄມ່ໃຊ່ແກ່ນແທ້ແຫ່ງຄຳສອນຂອງພະພຸດທະເຈົ້າ, ແຕ່ມັນກໍຖືກນຳມາຜະສົມຜະສານກັນຢ່າງກົມກືນ ຈົນກາຍເປັນສ່ວນໜຶ່ງໃນວິຖີດຳເນີນຊີວິດຂອງພວກເຂົາໄປເສຍແລ້ວ. ເຊັ່ນທີ່ບ້ານນີ້ຍັງມີຕາແຫຼວ ຫຼື ແຫຼວ ແຂວນໄວ້ກັນຜີ. ຕາແຫຼວ ຫຼື ແຫຼວ ທຳຈາກໄມ້ໄຜ່ ຫຼື ຟາງຂ້າວ. ເມື່ອທຳບຸນບ້ານຄັ້ງໜຶ່ງ, ຊາວໄຕລື້ກໍຈະນຳມາແຂວນຕິດໄວ້ທີ່ໜ້າປະຕູບ້ານອັນໜຶ່ງ, ດ້ວຍຄະຕິຄວາມເຊື່ອທີ່ສືບທອດມາແຕ່ບັນພະບຸລຸດວ່າ ຕາແຫຼວເປັນຂອງສັກສິດທີ່ຈະຊ່ວຍປ້ອງກັນຜີມາລົບກວນ ຫຼື ທຳໃຫ້ສະມາຊິກໃນຄອບຄົວເກີດໂລກໄພໄຂ້ເຈັບ. ທີ່ເຫັນນີ້ໄມ່ໃຊ່ເຈດີໃນວັດຂອງໄຕລື້, ຫາກເປັນສະຖາປັດຕະຍະກຳທີ່ສ້າງຂຶ້ນຄອບບໍ່ນ້ຳໄວ້ຢ່າງສວຍງາມວິຈິດບັນຈົງ. ຕາມຄະຕິຄວາມເຊື່ອຂອງຊາວໄຕລື້ທີ່ຮັກ ແລະ ຫວງແຫນບໍ່ນ້ຳຂອງເຂົາ. ກໍດ້ວຍບໍ່ນ້ຳນັ້ນປຽບສະເໝືອນບໍ່ເກີດແຫ່ງສັບພະຊີວິດທັງມວນ. ການສ້າງສະຖູບຄອບບໍ່ນ້ຳໄວ້ ກໍເພື່ອປ້ອງກັນໄມ່ໃຫ້ເສດໃບໄມ້ລ່ວງຫຼົ່ນລົງໄປ. ອີກທັງຍັງກໍ່ໃຫ້ເກີດຄວາມສັກສິດໜ້າຢຳເກງ ເກີນກວ່າທີ່ໃຄຈະກ້າມາທຳຄວາມສົກກະປົກຕໍ່ບໍ່ນ້ຳທີ່ພວກເຂົາໃຊ້ດື່ມກິນລ້ຽງຊີວິດແຕ່ໂບລານນານມາແລ້ວໄດ້. ເຊັ່ນດຽວກັບທີ່ພວກເຂົາມີຄວາມຜູກພັນກັບຊ້າງ, ດ້ວຍມີຕຳນານເລົ່າຂານກັນມາແຕ່ຄັ້ງປູ່ຍ່າຕາຍາຍວ່າ ໃນອະດີດຕະການທີ່ 12 ປັນນາເຄີຍແຫ້ງແລ້ງແສນເຂັນ, ໄດ້ມີຊ້າງປ່າມາຊ່ວຍຫາຕົ້ນນ້ຳລ້ານຊ້າງ ຫຼື ແມ່ນ້ຳໂຂງ, ຈົນໃນທີ່ສຸດໄດ້ກາຍເປັນຖິ່ນຖານອັນໝັ້ນຄົງ, ເປັນອານາຈັກທີ່ຍິ່ງໃຫຍ່ຮຸ່ງເຮືອງ, ໃຫ້ພີ່ນ້ອງໄຕລື້ 12 ປັນນາຢູ່ຮ່ວມກັນຢ່າງຮົ່ມເຢັນເປັນສຸກມາຈົນເຖິງວັນນີ້. ຢາງ. ພາສາຈີນຄຳນີ້ມີຄວາມໝາຍວ່າ ນາກເກົ້າຕົວ ເປັນຊື່ອີກຊື່ໜຶ່ງທີ່ຊາວຈີນໃຊ້ຮຽກມະຫານະທີສີທັນດອນ ແມ່ນ້ຳໂຂງ ຕອນທີ່ໄຫຼຜ່ານມົນທົນຢູນນານທາງຕອນໃຕ້ຂອງແຜ່ນດິນຈີນ. ຊຶ່ງຈາກນັ້ນ ພະຍານາຄາຜູ້ຍິ່ງໃຫຍ່ທັງເກົ້າກໍເຄື່ອນຕົວລ້ຽວລົດລົງມາເປັນເສັ້ນແບ່ງເຂດແດນປະເທດໄທ, ລາວ, ພະມ້າ ນະຈຸດທີ່ຮຽກວ່າສາມຫຼ່ຽມທອງຄຳ ໄຫຼວົກເຂົ້າໄປໃນດິນແດນລາວ ຜ່ານເທືອກເຂົາສູງຊັນ ສູ່ຫົວເມືອງສຳຄັນທາງພາກເໜືອຂອງລາວເມືອງໜຶ່ງ ບົນເສັ້ນທາງພິສຸດແຫ່ງທຳມະຊາດ ແລະ ຊີວິດວັດທະນະທຳສອງຟາກຝັ່ງ. ຫຼວງພະບາງ ເມືອງໂບຮານລິມຝັ່ງໂຂງທີ່ພົງສາວະດານລ້ານຊ້າງລະບຸວ່າ ຄືເມືອງຊຽງດົງຊຽງທອງໃນອະດີດ. ຕຳນານເກົ່າແກ່ຂອງຊາວລາວເລົ່າຂານວ່າ ມີພໍ່ຄ້າຈາກວຽງຈັນຄົນໜຶ່ງຊື່ຈັນທະວານິດ ໄດ້ເດີນເຮືອທວນແມ່ນ້ຳໂຂງຂຶ້ນມາຄ້າຂາຍທີ່ເມືອງຊຽງທອງ. ພົບວ່າເມືອງນີ້ມີແຮ່ເງິນ ແລະ ທອງຄຳຢູ່ມາກ ເຕັມສອງຝັ່ງແມ່ນ້ຳ. ຍັງໄມ່ເຄີຍມີໃຄພິສູດຄວາມເປັນຈິງຂອງຕຳນານຈັນທະວານິດ, ແຕ່ຊາວບ້ານເຫຼົ່ານີ້ກຳລັງຫາລາຍໄດ້ພິເສດຈາກການຮ່ອນຄຳ ຫຼື ຮ່ອນທອງຄຳ ໃນບໍລິເວນດອນຊາຍກວ້າງໃຫຍ່ ລິມຝັ່ງແມ່ນ້ຳໂຂງ ເປັນອາຊີບເກົ່າແກ່ມານານຫຼາຍຊົ່ວອາຍຸຄົນ. ດິນຊາຍລິມຝັ່ງໂຂງຄືຂຸມຊັບອັນອຸດົມທີ່ແລ້ວແຕ່ໃຄຈະມີກຳລັງຄວາມສາມາດ ໄປຫາບໄປຄອນມາຮ່ອນໄດ້ມາກເທົ່າໃດ ກໍໄມ່ມີໃຄຫ້າມ. ເສດດິນຊາຍໜຶ່ງຫາບ ນຳມາໃສ່ກະທະຮ່ອນຢູ່ລາວເຄິ່ງຊົ່ວໂມງ, ແສງສີທອງອັນວາວວາມຂອງຜົງແຮ່ທອງຄຳກໍປາກົດໃຫ້ເຫັນ. ມັນຄືລາງວັນແຫ່ງຄວາມພຽນພະຍາຍາມອັນເຫື່ອຍຍາກ. ໃນແຕ່ລະວັນ, ນັກຮ່ອນທອງຄົນໜຶ່ງຈະໄດ້ຜົງແຮ່ທອງຄຳປະມານ 4 ເຖິງ 5 ລີ, ຊຶ່ງຈະຕ້ອງລວມໃຫ້ໄດ້ 100 ລີ ຈຶ່ງຈະໄດ້ທອງຄຳໜັກ 1 ສະຫຼຶງ. ຈາກນັ້ນກໍຈະມີພໍ່ຄ້າມາຮັບຊື້ໃນລາຄາລີລະ 250 ເຖິງ 300 ກີບ ຫຼື ປະມານ 10 ບາດ. ຖ້າລວມໄດ້ 1 ສະຫຼຶງກໍຈະຂາຍໄດ້ປະມານ 1,300 ບາດ, ຊຶ່ງເມື່ອໄປເຖິງຕະຫຼາດ ລາຄາກໍອາດຂຶ້ນເຖິງສະຫຼຶງລະ 1,500 ເຖິງ 2,000 ບາດທີດຽວ. ອາຊີບຕົ້ມເຫຼົ້າເຂົ້າໜຽວ ຫຼື ທີ່ຊາວລາວຮຽກວ່າເຫຼົ້າເດັດ ເປັນອາຊີບເກົ່າແກ່ທີ່ຂຶ້ນໜ້າຂຶ້ນຕາອີກປະເພດໜຶ່ງຂອງຊາວບ້ານລິມຝັ່ງໂຂງແຫ່ງເມືອງຫຼວງພະບາງ, ໂດຍສະເພາະທີ່ບ້ານຊ້າງໄຫ້. ຊາວບ້ານທີ່ນີ້ຕົ້ມເຫຼົ້າເດັດເປັນອາຊີບພິເສດຫຼັງການທຳນາເປັນລ່ຳເປັນສັນ. ເຫຼົ້າເດັດທຳຈາກເຂົ້າໜຽວໜຶ້ງຜະສົມແປ້ງ, ນຳມາໝັກໄວ້ປະມານ 5 ຄືນ, ຈຶ່ງນຳມາຕົ້ມກັ່ນເປັນເຫຼົ້າທີ່ມີກິ່ນຫອມຊວນດື່ມ ແລະ ມີປະລິມານແອລກໍຮໍສູງເຖິງກວ່າ 60 ດີກຣີ. ເຂົ້າໜຽວໜຶ່ງຖັງ ຕົ້ມເຫຼົ້າເດັດໄດ້ສອງໄຫ ຫຼື ປະມານ 50 ລິດ, ລາຄາຂາຍລິດລະ 300 ກີບ 10 ບາດ. ຊື້ໄດ້ໂດຍເສລີ, ເພາະໄມ່ມີກົດໝາຍຫ້າມຕົ້ມສຸລາເຖື່ອນ. ລັດຖະບານລາວຖືເປັນອາຊີບສຳຮອງທີ່ທຳລາຍໄດ້ພິເສດໃຫ້ປະຊາຊົນ, ທັງຍັງເປັນການຮັບໃຊ້ຊີວິດວັດທະນະທຳຂອງຊາວລາວ ທີ່ນິຍົມດື່ມເຫຼົ້າໃນງານບຸນ, ງານລື່ນເລີງ ແລະ ໂດຍສະເພາະງານຕ້ອນຮັບແຂກຜູ້ມາເຢືອນຈາກຕ່າງບ້ານຕ່າງເມືອງ. ເຫຼົ້າເດັດລິມຝັ່ງໂຂງທີ່ບ້ານຊ້າງໄຫ້ ຈຶ່ງເປັນສຸລາຂຶ້ນຊື່ຂອງຊາວຫຼວງພະບາງຍິ່ງນັກ. ນັກດື່ມບາງຄົນບອກວ່າ ນີ້ແຫຼະ ຄືເຫຼົ້າແມ່ໂຂງແທ້ໆ. ສອງຟາກຝັ່ງແມ່ນ້ຳໂຂງ ບົນເສັ້ນທາງສູ່ເມືອງຫຼວງພະບາງ, ບາງຊ່ວງຕອນດູງຽບສະຫງົບໄຮ້ຜູ້ຄົນ, ແຕ່ແທ້ທີ່ຈິງກໍຄືຮອຍອະດີດຂອງຊຸມຊົນທີ່ເຄີຍຮຸ່ງເຮືອງມັ່ງຄັ່ງຄັ້ງອະດີດຕະການ. ຖ້ຳຕິ່ງ ປູຊະນີຍະສະຖານສຳຄັນທີ່ຍັງຄົງເປັນຮ່ອງຮອຍທີ່ຫຼົງເຫຼືອຢູ່ໃນປັດຈຸບັນ ນະບໍລິເວນທີ່ແມ່ນ້ຳອູໄຫຼມາບັນຈົບກັບແມ່ນ້ຳໂຂງ ຮຽກວ່າປາກອູ. ເປັນໂພງຖ້ຳເລັກໆທີ່ມີພະພຸດທະຮູບປະດິດສະຖານຢູ່ມາກມາຍຫຼາຍຮ້ອຍອົງ. ໄມ່ມີໃຄຮູ້ວ່າເປັນເວລາເນີ່ນນານເທົ່າໃດ ທີ່ຊາວລາວນຳພະພຸດທະຮູບມາຖວາຍເປັນພຸດທະບູຊາທີ່ທ່າມກາງລຳນ້ຳໂຂງແຫ່ງນີ້. ຫາກຈະນັບວັນ ຈຳນວນພະພຸດທະຮູບໃນຖ້ຳຕິ່ງກໍຍິ່ງເພີ່ມຈຳນວນມາກຂຶ້ນ ເພາະທຸກໆປີໃນຊ່ວງງານບຸນສົງກຣານ ຊາວຫຼວງພະບາງຈະພາກັນລ່ອງເຮືອມາທຳບຸນກັນທີ່ນີ້ ມາທຳບຸນສົງກຣານກັນຄັ້ງໜຶ່ງກໍນຳພະພຸດທະຮູບ ເປັນໂລຫະບ້າງ ເປັນໄມ້ແກະສະຫຼັກບ້າງ ມາຖວາຍອົງໜຶ່ງ. ເນີ່ນນານວັນເຂົ້າ ຖ້ຳຕິ່ງກໍມີພະພຸດທະຮູບປະດິດສະຖານຢູ່ມາກມາຍ ນັບໄມ່ຖ້ວນ ຈົນໂພງຖ້ຳເລັກໆແຫ່ງນີ້ໄດ້ກາຍມາເປັນຖ້ຳພະກາງລຳນ້ຳກວ້າງໃຫຍ່ ທີ່ສະທ້ອນພາບຄວາມເປັນແດນສຸຂາວະດີແຫ່ງສາສະໜາຂອງເມືອງຫຼວງພະບາງແຕ່ໂບລານນານມາໂດຍແທ້. ທຸກໆເຊົ້າ ນີ້ຄືພາບທີ່ຊາວຫຼວງພະບາງຄຸ້ນເຄີຍມານານ ໂດຍສະເພາະໃນວັນສິນ ຫຼື ວັນພະຂຶ້ນ 8 ຄ່ຳ ເຊັ່ນວັນນີ້. ຕັກບາດເຂົ້າໜຽວ ເປັນທຳນຽມປະຕິບັດທີ່ຊາວຫຼວງພະບາງສືບທອດກັນມາຫຼາຍຊົ່ວອາຍຸຄົນ. ເສັ້ນທາງເດີນບິນທະບາດຂອງພະແຕ່ລະວັດ ກໍຄືເສັ້ນທາງທີ່ກຳນົດກັນໄວ້ແຕ່ໂບລານນານມາ ຕັ້ງແຕ່ພຸດທະສາສະໜາຈຳເລີນຢູ່ໃນຫຼວງພະບາງຫຼາຍຮ້ອຍປີມາແລ້ວ. ພໍ່ເຖົ້າຊຽງທີ ສຸລະວົງ ຊາວຫຼວງພະບາງໂດຍກຳເນີດ ຕັກບາດເຂົ້າໜຽວໜຶ້ງມາຕັ້ງແຕ່ຈຳຄວາມໄດ້. ພໍ່ເຖົ້ານີ້ຕັກບາດທຸກມື້ ທຸກມື້ ທຸກມື້ ທຸກມື້ມາແລ້ວ. ໝົດເສັ້ນພໍ່ນີ້ກໍແມ່ນຕໍ່ເສັ້ນລູກ. ບໍ່ ມັນໄປໃສນາ ພີ່ໆລາວເຮົານີ້ນະ ສາສະໜາພຸດເຮົານີ້ ເຮົາຕ້ອງກຳຢູ່ຊີ້ ເພິ່ນບໍ່ໄຫວໄປຊະແຫຼະ. ຕັກບາດເຂົ້າໜຽວນັ້ນທຸກມື້ແຫຼະ ຈັງຫັນໜຶ່ງກໍເມືອພຸ້ນ ຍົກເຂົ້າໄປໃນວັດພຸ້ນ ສາທຸຈະໝ່ອມສັນ ເປັນຈັ່ງຊັ້ນທຸກມື້. ກໍມີບຸນມີທານມາແລ້ວ ກໍເມືອໂຮມກັນຢູ່ໃນວັດພຸ້ນ ເຮັດຢູ່ພຸ້ນ. ມື້ນີ້ເປັນວັນ ຫຼວງພະບາງເປັນເມືອງທີ່ງຽບສະຫງົບແຕ່ໃນອະດີດ. ສຶກສົງຄາມທີ່ເກີດຂຶ້ນໃນລາວຄັ້ງແລ້ວຄັ້ງເລົ່າ ກໍໄມ່ໄດ້ສົ່ງຜົນກະທົບຕໍ່ຫຼວງພະບາງເຊັ່ນທີ່ເມືອງອື່ນໆ. ການປ່ຽນແປງການປົກຄອງໃນປີພຸດທະສັກກະລາດ 2518 ກໍດູເໝືອນໄມ່ທຳໃຫ້ວິຖີຊີວິດຂອງຊາວຫຼວງພະບາງປ່ຽນແປງໄປຈາກເດີມມາກນັກ. ຊອບດຳເນີນກິດຈະກຳທາງສາສະໜາ ລາວຫຼວງພະບາງໃນວັນນີ້ຈຶ່ງຄຶກຄັກກວ່າວັນໃດ ເພາະເປັນວັນອາທິດທີ່ຕົງກັບວັນພະຂຶ້ນ 8 ຄ່ຳ ກັບຂ້າວກັບປາກໍຕ້ອງຈັບຈ່າຍຊື້ຫາກັນມາກຂຶ້ນເປັນພິເສດ. ຕະຫຼາດຍັງເປັນສູນກາງເສດຖະກິດເຊັ່ນດຽວກັບວັດ ຍັງຄົງເປັນສູນລວມຈິດໃຈຂອງຊາວຫຼວງພະບາງ. ຊາວບ້ານຄຸ້ມວັດມະຫາທາດ ຖືເອົາວັນພະເປັນເລີກງາມຍາມດີ ພ້ອມໃຈກັນມາຊຸມນຸມທີ່ວັດ ຮ່ວມກັນທຳບຸນຊຳລະບ້ານປະຈຳປີ ຫຼືທີ່ຮຽກວ່າທຳສູດ. ການທຳສູດເປັນງານບຸນເພື່ອໃຫ້ເກີດຄວາມເປັນສິລິມົງຄົນແກ່ປະຊາກອນໃນໝູ່ບ້ານ ເພື່ອຄວາມຢູ່ດີກິນດີ ປາສະຈາກໂລກໄພໄຂ້ເຈັບ ແລະ ສິ່ງເລວຮ້າຍທັງມວນ. ເປັນຈາຣີດປະເພນີທີ່ຊາວຫຼວງພະບາງສືບທອດກັນມາ. ພະສົງມະຫາມົງຄົນສວດຍັນໂຕ ຕາມທຳນຽມຂອງການທຳບຸນຊຳລະບ້ານ. ແລ້ວฉัນภัตตาหารเพลที่ชาวบ้านพร้อมใจกันหิ้วข้าวหม้อแกงหม้อมาถวาย. ดนตรีลาวเดิมบรรเลงขับกล่อมอารมณ์ ในระหว่างฉันเพล เรียกกันว่าเสบลาวเดิม. โหมโรงด้วยเพลงสะบัดสะบิ้ง แล้วตามด้วยเพลงเขมรปี่แก้ว อันเป็นศิลปะดนตรีที่ได้รับการสืบทอดอนุรักษ์ไว้ โดยเฉพาะที่เมืองหลวงพระบาง อู่อารยธรรมล้านช้างแห่งนี้. ก่อนที่พระเจ้าชัยเชษฐาธิราชจะทรงสถาปนากรุงเวียงจันทน์เป็นราชธานีนั้น ศูนย์กลางแห่งอาณาจักรล้านช้างที่แท้จริงอยู่ที่หลวงพระบาง เมืองโบราณริมแม่น้ำโขงในวงล้อมแห่งขุนเขา ได้รับการขนานนามว่าบ้านผาเมืองภู อู่อารยธรรมล้านช้าง ในรายงานเก่าแก่ของนักสำรวจชาวยุโรปกล่าวถึงเมืองหลวงพระบางว่า เป็นดินแดนอันลี้ลับที่ไม่มีใครรู้จักทางตอนกลางของแม่น้ำโขง ก็ด้วยเพราะแม่น้ำโขงมีร่องน้ำแคบ มีเกาะแก่งขวางการเดินเรือ สันท ຊາຍໃຕ້ນ້ຳກໍປ່ຽນທິດທາງຢູ່ສະເໝີ, ເປັນອຸປະສັກຕໍ່ການທີ່ຢູໂຣບຈະຕິດຕໍ່ຄ້າຂາຍ. ອີກທັງພຸດທະສາສະໜາກໍຈະເລີນຮຸ່ງເຮືອງ ຈົນສາສະໜາຄຣິສຍາກຈະແຊກເຂົ້າໄປໄດ້. ຈົນກະທັ່ງໃນລາວປີພຸດທະສັກກະລາດ 2404 ອັງຣີ ມູໂອ ນັກສຳຫຼວດຊາວຢູໂຣບອີກຄົນໜຶ່ງ ກໍກ້າວເຂົ້າໄປໃນດິນແດນອັນລີລັບນີ້ ໂດຍໃຊ້ກວຽນເປັນພາຫະນະ ເດີນທາງໄປເຖິງເມືອງຫຼວງພະບາງເປັນຄັ້ງແລກ. ແຕ່ແທ້ຈິງແລ້ວ ອານາຈັກລ້ານຊ້າງຫຼວງພະບາງ ໄດ້ຮັບການສະຖາປະນາມານານຕັ້ງແຕ່ພຸດທະສະຕະວັດທີ 13 ໂດຍຂຸນຫຼໍ່ ປະຖົມບະລົມກະສັດທີ່ຊາວລາວຖືເປັນຕົ້ນຕະກູນແຫ່ງຊົນຊາດລາວໃນວັນນີ້. ຫຼວງພະບາງເມື່ອແລກຕັ້ງມີຊື່ວ່າເມືອງຊົວ ຄວາມໝາຍວ່າສວງສະຫວັນອັນເປັນທີ່ປະທັບແຫ່ງອົງພະອິນ. ຕໍ່ມາປ່ຽນຊື່ເປັນເມືອງຊຽງທອງ ກະສັດສືບເນື່ອງກັນມາເຖິງ 25 ລັດຊະການ ຈົນກະທັ່ງເຖິງຍຸກສະໄໝຂອງພະຍາຟ້າງຸ້ມແຫຼງລ່າທໍລະນີ ວີລະກະສັດຂອງຊາວລາວ ຊຶ່ງສະເຫວີຍລາຊະສົມບັດຕົງກັບສະໄໝກຸງສີອະຍຸດທະຍາຕອນຕົ້ນຂອງໄທ. ເວລານັ້ນລາຊະອານາຈັກລ້ານຊ້າງກໍຮຸ່ງເຮືອງມັ່ງຄັ່ງເຖິງທີ່ສຸດ ແລະ ໄດ້ກາຍເປັນແດນສຸຂາວະດີແຫ່ງພະພຸດທະສາສະໜາຢ່າງແທ້ຈິງ. ໄດ້ສົ່ງສາສະໜາພຸດລັດທິລັງກາວົງທີ່ຮຸ່ງເຮືອງຢູ່ໃນອານາຈັກຂອມເວລານັ້ນ ມາສະຖາປະນາໃຫ້ເປັນສາສະໜາປະຈຳຊາດເປັນຄັ້ງແລກ ໂດຍໄດ້ຊົງອັນເຊີນພະພຸດທະຮູບປາງຫ້າມຍາດອົງໜຶ່ງ ສູງ 2 ສອກ 7 ນິ້ວ ທຳດ້ວຍທອງຄຳໜັກ 42 ຊົ່ງ 1 ຕຳລຶງ ຈາກອານາຈັກຂອມ ຂຶ້ນມາປະດິດສະຖານເປັນສິ່ງສັກສິດຄູ່ບ້ານຄູ່ເມືອງລ້ານຊ້າງ ຮຽກກັນວ່າພະຫ້າມຍາດ ຫຼື ພະປາງ ພາຍຫຼັງກໍພ້ຽນເປັນພະບາງ. ນັບແຕ່ນັ້ນເມືອງຊຽງທອງ ລາຊະທານີແຫ່ງອານາຈັກລ້ານຊ້າງ ກໍໄດ້ຮັບການຂະໜານນາມໃໝ່ວ່າຫຼວງພະບາງ ອັນຮົ່ມເຢັນດ້ວຍພຸດທະທຳຄຳສັ່ງສອນມາຈົນເຖິງວັນນີ້. ຫຼວງພະບາງເປັນເມືອງທີ່ມີວັດມາກທີ່ສຸດເຖິງ 147 ວັດ ມີພະສົງສາມະເນນລວມທັງສິ້ນກວ່າ 1000 ຮູບ ໂດຍສະເພາະໃນຕົວເມືອງ ມີລັກສະນະຄ້າຍຈັງຫວັດຊຽງໃໝ່ຂອງໄທ ຄືມີວັດຊົນວັດ. ວັດແສນສຸຂາລາມ ມີພະພຸດທະຮູບປະທັບຢືນສູງ 18 ສອກ ຊາວຫຼວງພະບາງຮຽກວ່າພະ 18 ສອກ ຫຼື ພະເຈົ້າຄຳ ທີ່ງົດງາມດັ່ງທອງຄຳອັນວາວວາມ. ວັດວິຊຸນລາຊະສັດທາລາມ ສ້າງຂຶ້ນໃນສະໄໝພະເຈົ້າວິຊຸນລາດ ມີພະເຈດີຫຼວງເປັນທີ່ສັກກາລະບູຊາຂອງຊາວຫຼວງພະບາງ ຮຽກກັນວ່າທາດໝາກໂມ ເພາະມີລັກສະນະຄ້າຍລູກແຕງໂມຜ່າຄຶ່ງຄວ່ຳໄວ້. ຂ້າງໃຕ້ພະທາດເຄີຍເປັນໂກດພະພຸດທະຮູບທອງຄຳຈຳນວນມາກ ສະທ້ອນຄວາມມັ່ງຄັ່ງຂອງຫຼວງພະບາງ ຫຼື ເມືອງຊຽງທອງໃນອະດີດ. ວັດໃໝ່ສຸວັນນະພູມາລາມ ເປັນວັດທີ່ປະທັບຂອງສົມເດັດພະສັງຄະລາດເຈົ້າຂອງລາວໃນອະດີດ. ເປັນວັດທີ່ສົມເດັດເຈົ້າມະຫາຊີວິດສະເດັດມາຊົງກະທຳສາສະນະພິທີໃນງານບຸນປີໃໝ່. ວັດພະທາດພູສີ ພະທາດສັກສິດບົນພູສູງ ໂດດເດັ່ນເປັນສັນຍະລັກກາງໃຈເມືອງຫຼວງພະບາງ. ວັດຊຽງທອງ ເປັນທີ່ເລື່ອງລືໃນຄວາມງົດງາມ ດ້ວຍສິລະປະສະຖາປັດຕະຍະກຳລ້ານຊ້າງຢ່າງທີ່ສຸດ ເປັນຕົວແທນແຫ່ງຄວາມຮຸ່ງໂລດຂອງອານາຈັກລ້ານຊ້າງຫຼວງພະບາງໃນອະດີດ. ມີຕຳນານວ່າບໍລິເວນທີ່ຕັ້ງວັດນີ້ເດີມເປັນບໍ່ທອງຄຳ ຕໍ່ມາໄດ້ສ້າງພະວິຫານຄ່ອມບໍ່ທອງນັ້ນໄວ້ ຈຶ່ງເປັນທີ່ມາຂອງຊື່ວັດຊຽງທອງ. ພາຍໃນພະວິຫານອະລັງການດ້ວຍພາບຈິດຕະກຳຝາຜະໜັງ ສະແດງຕຳນານທາງພຸດທະປະຫວັດ. ຜະໜັງດ້ານນອກມີພາບປະດັບກະຈົກສີ ເລົ່າຂານນິທານພື້ນບ້ານລ້ານຊ້າງຢ່າງວິຈິດບັນຈົງ. ຫໍພະໄຕຣປິດົກ ວາວວາມດ້ວຍແມ່ບົດແຫ່ງສິລະປະສະຖາປັດຕະຍະກຳລ້ານຊ້າງຂະໜານແທ້. ໂຮງເກັບລາຊະລົດ ສະຫງ່າງາມດ້ວຍພາບຈຳຫຼັກໄມ້ ຕັ້ງແຕ່ໜ້າບັນຈະລົດຖານ. ພາຍໃນເກັບລາຊະລົດໂບລານທີ່ປະດິດສະຖານພະໂກດທອງຄຳ ໃນງານພະລາຊະພິທີຖວາຍພະເພີງພະບໍລົມມະສົບສົມເດັດເຈົ້າມະຫາຊີວິດແຫ່ງອານາຈັກລ້ານຊ້າງ. ນຳອອກມາໃຊ້ງານເປັນຄັ້ງສຸດທ້າຍໃນປີພຸດທະສັກຣາຊ 2502 ໃນງານພະລາຊະພິທີຖວາຍພະເພີງພະບໍລົມມະສົບສົມເດັດເຈົ້າມະຫາຊີວິດ ສຣີສະຫວ່າງວົງ ພະລາຊະບິດາແຫ່ງເຈົ້າມະຫາຊີວິດ ສຣີສະຫວ່າງວັດທະນາ ກະສັດອົງສຸດທ້າຍແຫ່ງລາຊະບັນລັງລ້ານຊ້າງ. ພະລາຊະວັງຫຼວງ ລິມຝັ່ງໂຂງ ໃຈກາງເມືອງຫຼວງພະບາງ ຮອຍອະດີດລາຊະສຳນັກລ້ານຊ້າງ ງຽບສະຫງົບ ຫາກແຕ່ຍັງສະຫງ່າງາມດ້ວຍສະຖາປັດຕະຍະກຳຜະສົມຜະສານສິລະປະຢູໂຣບ ສ້າງຂຶ້ນໃນສະໄໝຝຣັ່ງເສດຄອງລາວ. ແມ້ວ່າຍາມນັ້ນລາຊະທານີຂອງລາວຈະຍ້າຍໄປຢູ່ທີ່ກຸງວຽງຈັນເນີນນານແລ້ວ, ແຕ່ສົມເດັດເຈົ້າມະຫາຊີວິດຍັງຊົງປະທັບຢູ່ທີ່ນີ້, ຊົງກະທຳພະລາຊະພິທີລາຊາພິເສກ ແລະ ຕ້ອນຮັບພະລາຊະອາຄັນຕຸກະຂອງພະອົງທີ່ພະລາຊະວັງແຫ່ງນີ້. ຈົນເຖິງລາຊະສະໄໝເຈົ້າມະຫາຊີວິດ ສຣີສະຫວ່າງວັດທະນາ, ຄວາມປ່ຽນແປງຄັ້ງສຳຄັນກໍເກີດຂຶ້ນໃນປີພຸດທະສັກກະລາດ 2518 ແລ້ວຈາກນັ້ນເລື່ອງລາວໃນພະລາຊະວັງອັນງາມສະຫງ່າລິມແມ່ນ້ຳໂຂງກໍປິດ ฉາກລົງ ພ້ອມກັບລະບົບກະສັດແຫ່ງອານາຈັກລ້ານຊ້າງ ທີ່ມີເຈົ້າມະຫາຊີວິດຄອງລາຊະບັນລັງສືບເນື່ອງກັນມານານນັບພັນປີ. ມີແຕ່ພຽງພະບໍລົມລາຊານຸສາວະລີແຫ່ງເຈົ້າມະຫາຊີວິດ ສຣີສະຫວ່າງວົງ ຫຼົງເຫຼືອເປັນຮອຍອະດີດ ໃນບໍລິເວນສະໜາມຫຍ້າໜ້າພະລາຊະວັງອັນງຽບເຫງົາດ່ຽວດາຍ. ທ່າມກາງຄວາມປ່ຽນແປງທີ່ພລິກຜັນ, ລຸງສິງຄຳ ສິລິວັດທະນາ ອະດີດຂ້າລາຊະການປະຈຳລາຊະສຳນັກ ແລະ ນັກພາກໂຂນໜ້າພະທີ່ນັ່ງ, ປັດຈຸບັນມີອາຊີບເປັນມັກຄຸເທດ, ມອງເຫັນ ແລະ ຮັບຮູ້ຄວາມປ່ຽນແປງນັ້ນ. ນີ້ຄືພະລາຊະວັງເກົ່າ ທີ່ສ້າງຂຶ້ນ 1904 ເປັນວັງຂອງເຈົ້າຊີວິດເກົ່າ ສຣີສະຫວ່າງວັດທະນາ. ຫຼັງຈາກໄດ້ສະຖາປະນາລະບອບໃໝ່, ເພິ່ນໄດ້ປ່ຽນແປງຊື່ໃຫ້ເປັນຫໍພິພິທະພັນ ແລະ ກ່ຽວກັບເຈົ້າຊີວິດເກົ່າ ສຣີສະຫວ່າງວັດທະນາ ເມື່ອສະຖາປະນາລະບອບໃໝ່ແລ້ວ ກໍໄດ້ຖືກແຕ່ງຕັ້ງເປັນທີ່ປຶກສາປະທານປະເທດ. ຫຼັງຈາກນັ້ນມາເຖິງ 1976 ແລະ ເຈົ້າຊີວິດເກົ່າ ສຣີສະຫວ່າງວັດທະນາ ພ້ອມດ້ວຍຄອບຄົວ ກໍໄດ້ໄປສຳມະນາຮ່ຳຮຽນຢູ່ວຽງໄຊ. ນາຍເພັງ ມະນີພອນ ອະດີດຊ່າງຕີເງິນປະຈຳລາຊະສຳນັກ ຜູ້ເຄີຍຕີພະຂັນເງິນຖວາຍສົມເດັດເຈົ້າມະຫາຊີວິດ ສຣີສະຫວ່າງວັດທະນາ ຕ້ອງຖິ້ມງານທີ່ຕົນຮັກ ແລະ ພາກພູມໃຈໄປນານເຖິງ 10 ປີ ນັບຕັ້ງແຕ່ມີການປ່ຽນແປງການປົກຄອງໃນປີພຸດທະສັກກະລາດ 2518 ເມື່ອພະລາຊະວັງປິດງຽບ ແລະ ພາວະເສດຖະກິດຕົກຕ່ຳເກີນກວ່າປະຊາຊົນຈະມາຈ້າງຊ່າງຕີເງິນເປັນເຄື່ອງປະດັບສວຍຫຼູໄດ້. ນາຍເພັງຕ້ອງຫາລ້ຽງຊີບໂດຍການຂັບເຮືອຮັບຈ້າງໃນລຳນ້ຳໂຂງ. ຢູ່ຫຼວງພະບາງນີ້ ຄັນວ່າປັດຈຸບັນນີ້ມັນມີແຕ່ບ່ອນນີ້ຕີ ຕັ້ງຕີເປັນປົກກະຕິເລີຍ ບ່ອນອື່ນນີ້ບໍ່ມີ ມີແຕ່ບ່ອນດຽວນີ້ແຫຼະ. ຍັງມີບ່ອນດຽວທີ່ຕີ. ແຕ່ເກົ່າມີຫຼາຍບ່ອນ ເຮືອນລົມນີ້ກໍມີ ຢູ່ນີ້ກໍມີ ແຕ່ວ່າດຽວນີ້ເຮືອນລົມບໍ່ມີ ເຮົາຢູ່ຕີເປັນປົກກະຕິ. ແລ້ວມີລູກຫຼານມາສືບທອດບໍ່? ແຕ່ເກົ່າມີຢູ່ ດຽວນີ້ຖືກໄປຊັບຊ້ອນເຮັດກົມເຮັດການໄປ ແລ້ວກໍບາງທີອາດຈະຄືນມາເຮັດໃໝ່ກໍຍັງເປັນໄດ້ ແຕ່ຍັງບໍ່ໄດ້ເທື່ອ. ແຕ່ເກົ່າມີເຮັດ ລູກມີ. ລຸງເພັງຕັ້ງໃຈຈະຕີໄປເຖິງອາຍຸຈັກເທົ່າໃດ? ຈົນເຮັດບໍ່ໄດ້ ຈົນເຮັດບໍ່ໄດ້ ຈົນເຮັດບໍ່ໄດ້. ວັນນີ້ຄ້ອນຕີເງິນຖືກຫຍິບມາໃຊ້ງານອີກຄັ້ງ. ແຜ່ນປ້າຍຊື່ ທິດເພັງ ມະນີພອນ ຊ່າງຕີເງິນ ຖືກນຳມາຕິດທີ່ປະຕູບ້ານເລກທີ 48/2 ຄຸ້ມວັດທາດນ້ອຍດັ່ງເດີມ. ເມື່ອບ້ານເມືອງສະຫງົບຈາກສົງຄາມ, ເສດຖະກິດເລີ່ມຟື້ນຕົວ ແລະ ລັດຖະບານເປີດປະເທດຕ້ອນຮັບນັກທ່ອງທ່ຽວອີກຄັ້ງໜຶ່ງແລ້ວ. ເວລານັ້ນສຽງລ່ຳລືເຖິງຫັດຖະກຳເຄື່ອງເງິນ ຝີມືຊ່າງລ້ານຊ້າງຂະໜານແທ້ແຫ່ງເມືອງຫຼວງພະບາງ ກໍດັງຈາກປາກຕໍ່ປາກໄມ່ຂາດສາຍ. ສາວທອງສະຫວັນ ໄຊຍະສານ ຫຼືທີ່ຊາວຫຼວງພະບາງຮູ້ຈັກດີໃນນາມເຈົ້າມິ່ງ ຜູ້ເປັນທິດາຂອງເຈົ້າວັນທອງ ໄຊຍະສານ ເຊື້ອພະວົງລ້ານຊ້າງ ສາຍເຈົ້າອະນຸວົງ ອະດີດເຈົ້າມະຫາຊີວິດຂອງລາວ. ເທີຈົບການສຶກສາຈາກວິທະຍາໄລຄູວຽງຈັນ. ພາຍຫຼັງເກີດການປ່ຽນແປງປົກຄອງ ຄອບຄົວເທີຍົບອອກນອກປະເທດ ເຊັ່ນເຊື້ອພະວົງຄົນອື່ນ ໆ. ເປັນຂອງທຳມະດາ ເພາະວ່າເຮົາເປັນເຊື້ອເຈົ້າ ແລ້ວກໍເຖິງຈະໄປໃສກໍຍັງເປັນເຊື້ອເຈົ້າຄືເກົ່າ ແລ້ວກໍປະຊາຊົນກໍເອີ້ນເຈົ້າຄືເກົ່າ ບໍ່ມີຫຍັງ. ຊີວິດການເປັນຢູ່ຫຼັງຈາກຕອນລະບອບເກົ່າ ລະບອບໃໝ່ກໍຄືກັນ ເພາະມີສິດເສລີພາບເທົ່າກັນ ເທົ່າກັບແບບລະບອບເກົ່າຫັ້ນ. ບໍ່ໝາຍຄວາມວ່າເປັນເຊື້ອເຈົ້າແລ້ວ ລະບອບໃໝ່ເພິ່ນຈະໃຫ້ຕັດສິດແນວອື່ນ ບໍ່ແມ່ນ. ເຊັ່ນຕົວຢ່າງ ແຕ່ກ່ອນມີການເລືອກຕັ້ງ ເຂົາກໍມີສິດປ່ອນບັດ ແລະໃນລະບອບໃໝ່ການເລືອກຕັ້ງ ເຂົາກໍມີສິດປ່ອນບັດຄືກັນ ແລ້ວກໍການດຳລົງຊີວິດກໍແມ່ນທຳມະດາ ເຮົາຢາກໄປພັກຜ່ອນ ໄປ ວັນນີ້ໃນໄວ 28 ປີ ເຈົ້າມິ່ງ ທອງສະຫວັນ ໄຊຍະສານ ທຳງານເປັນມັກຄຸເທດ ແລະມີຊີວິດຮຽບງ່າຍເຊກພົນລະເມືອງລາວຄົນໜຶ່ງ ກັບຄອບຄົວທີ່ບ້ານ ຊຶ່ງເປັນຮ້ານຄ້າເລັກໆໃນຕົວເມືອງຫຼວງພະບາງ ໄມ່ຫ່າງຈາກອະດີດພະລາຊະວັງຫຼວງລິມຝັ່ງໂຂງເທົ່າໃດນັກ. ດອກລັນທົມ ຫຼືທີ່ຊາວລາວຮຽກວ່າ ດອກຈຳປາ ດອກໄມ້ປະຈຳຊາດລາວ ເບັ່ງບານບົນພູສີ. ດອກເກົ່າຮ່ວງໄປ ດອກໃໝ່ບານຂຶ້ນແທນທີ່ ວັນແລ້ວວັນເລົ່າ ປີແລ້ວປີເລົ່າ ກັບໂດຍຫຼັງສາຍນ້ຳໂຂງ ກໍຄືປ່ຽນແປງສູ່ສິ່ງໃໝ່ ຄືຄວາມຈິງແທ້ແຫ່ງສັບພະສິ່ງ ທີ່ໃຄກໍຢາກຈະແຄ່